ܫܠܡܐ ܦܪ̈ܓܢܐ ܡܝܩܪ̈ܐ. ܒܫܝܢܐ ܐܬܝܬܘ ܠܬܚܪܙܬܐ ܕܡ ܚܕ̈ܕܐ ܓܙܢܘ ܠܡܕܝܢܬܐ ܕܐܘܪܗܝ، ܠܡܕܝܬ، ܠܡܪܕܐ، ܠܐܕܢܐ، ܠܘ ܝܘܢܢ ܘܠܣܘܕܪܬܠܝܐ. ܟܘܬ ܟܪܘܟܝܢܐ ܡ ܚܕ̈ܕܐ ܐܠܘ ܡܟܬܒ ܙܒܢܘ، ܐܠܐ ܕܘܣܬ ܕܡܚܠܩ ܠܗ ܠܝ ܐܝܩܪܬܐ ܒܐܪܗܒܝ. ܐܝܩܪܬܐ ܣܘܪܝܝܬܐ، ܡܐ ܐܘܪܗܝ، ܡܐ ܡܕܝܬ، ܘܐܘܥܕܐ ܟܘܚܝܐ ܣܘܕܪܬܠܝܐ. ܘܐܕܝܘܡܐ ܟܬܠܢ ܬܪܝ ܕܝܦ̈ܐ ܡܝ ܐܝܩܪܬܐ، ܚܕ ܐܘ ܣܒܐ ܕܝ ܐܝܩܪܬܐ، ܥܡܘ ܡܘܩܣܝ ܐܒܪܗܝܡ، ܘܐܚܪܢܐ ܐܘ ܒܪܘ ܡܝܩܪܐ ܡܘܢܝܪ ܐܪܗܒܝ. ܘܐܥܡܝܐ ܟܡܠܟܢܐ ܒܘ ܡܟܬܒ ܙܒܢܘ. ܓܘ ܟܪܘܟܝܢܐ ܐܠܐ ܕܘܣܬ ܕܡܚܠܩ ܠܐ ܓܕܘܢܬ̈ܐ، ܘܝܠܦܝܢܐ ܐܝ ܬܫܥܝܬܐ ܝܩܪܬܐ، ܒܣܡܬܐ، interessant، ܐܝܩܪܬܐ ܣܘܪܝܝܬܐ. ܘܗܘܟܐ ܕܝܣܐ ܟܕ ܝܠܦܝܢܐ ܬܫܥܝܬܐ ܣܘܪܝܝܬܐ. ܘܟܘܡܢܐ ܠܘ ܣܒܐ، ܚܕ ܡܐ ܣܒ̈ܐ ܕܣܘܪ̈ܝܝܐ، 95، 96 ܐܝܫܢ̈ܐ، ܥܡܘ ܡܘܩܣܝ ܐܒܪܗܝܡ ܘܐܘ ܒܪܘ ܡܘܢܝܪ ܐܪܗܒܝ، ܟܘܡܢܐ ܟܘ ܒܫܝܢܐ ܘܒܫܠܡܐ ܠܝ ܬܚܪܙܬܐ Assyria TV. ܬܘܕܝ ܓܠܒܐ. ܥܡܘ ܡܘܩܣܝ، ܒܠܟܐ ܠܐ ܟܘܫܡܬ ܠܝ، ܟܡܥܘܠܢ ܕܡܫܢܢܘ ܐܘ ܫܘܠܝܕܝ ܐܘ ܩܡܘܝܐ، ܐܝ ܕܪܒܘܝܐ ܐܝ ܨܚܝܕܘܟ. ܐܟܘ ܡܪܘ ܫܘܠܝܕܝ ܐܘ ܩܡܘܝܐ ܐܝ ܨܚܝܕܘܟ ܐܝ ܕܪܒܘܝܐ. ܡܫܟܢܐ ܐܘ ܡܘܪܝܐ ܐܠܗܐ ܐܝܕܝ، ܐܠܗܐ ܢܛܪܟܘ ܡܚܦܛܟܘ. ܡܫܟܢܐ ܐܠܗܐ ܒܣܡ ܐܘܟܐ ܣܝܒܘܬܐ ܠܝܬ، ܐܝܢܐ ܩܐ ܣܒܐ ܕܠܘܝ ܠܗ ܟܐܒܐ، ܘܟܘܝܘ ܟܐܒܐ ܘܟܐܒܐ ܡܓܕ ܠܐ ܬܟܝܒܐ، ܡܕܐ ܠܝܒܐ، ܡܫܟܢܐ ܐܠܗܐ ܡܕܐ ܠܝܒܐ، ܠܬܢܐ ܟܝܒܐ، ܕܘܟܬܐ ܟܝܒܬܐ ܠܬܠܢ، ܘܠܬܠܢ ܥܓܝܙܐ ܡܕܐ. ܟܝܣܢܐ ܝܥܢܝ. ܐܝ، ܡܫܟܪܝܢܐ ܐܠܗܐ، ܟܝܣ ܡܘܟܐ ܠܝܬܘ، ܐܝ، ܐܢܐ ܩܐ ܐܝ ܣܝܒܘܬܐ ܕܫܠܠܢ. ܐܝ ܣܝܒܘܬܐ ܡܕܠܐ ܒܚܝܠܐ، ܐܝ ܩܘܐ، ܐܝ ܬܘܒܐ، ܘܩܝܘܡܐ، ܘܟܪܘܟܐ، ܘܢܐܢܝ ܟܠܗ ܡܒܛܠܝ ܠܗ. ܐܝ ܣܝܒܘܬܐ. ܐܝ ܣܝܒܘܬܐ ܕܫܠܠܢ، ܘܬܘܕܝ ܠܡܪܝܐ. ܒܣ ܗܫ، ܓܘܪܢ ܕܥܡܪܘܟ 96 ܐܝܫܢ̈ܐ ܓܠܒܐ ܛܘܒܐ ܗܬ، ܥܡܘ ܡܘܩܣܝ. ܡܢܝܘ ܐܘ ܣܒܒ ܥܓܒܐ ܕܗܘܬ ܗܘܟܐ 96، ܘܐܢ ܫܐ ܐܠܗ ܟܣܝܡܬ ܥܡܪܘ ܓܠܒܐ، ܥܓܒܐ ܗܢܘ ܐܘ ܐܕܡܘ ܕܒܝ ܐܪܗܒܝܘ، ܐܘ ܐܝܡܘ ܕܘ ܡܘܢܝܪܝܘ، ܗܘܝܘܠܘܟ ܓܠܒܐ ܡܘܪܘ، ܣܡܠܠܘܟ ܡܘܟܠܘ ܓܠܒܐ ܒܣܝܡܘܬ، ܣܡܠܘܟ 96 ܐܝܫܢ̈ܐ. ܒܟܘ ܡܢ ܐܘ ܣܒܒ، ما شاء الله، ܣܡܠܘܟ ܗܘܟܐ ܥܡܪܘ ܝܪܝܟܘ، 95، 96، 97. ܟܘܡܪ ܡܢܝܘ ܥܓܒܐ، ܐܝ ܡܩܣܝܝܘ، ܐܠܐ ܒܒܐ ܝܘܣܝܘ، ܒܒܐ ܪܒܘܝܘ، ܐܝܠܐ ܒܐܪܗܒܝܘ ܟܬܠܐ، ܗܢܘ ܝܢܕܪ ܩܘܝܐ. ܐܫܪ ܐܝܪܕܐ ܕܡܘܪܢ ܝܫܘܥ ܡܫܝܚܐ ܝܘ. ܠܝܒܝ ܕܡܢܐ ܬܡܕܐ، ܠܘܩܕܢܐ ܡܢܐ ܬܡܕܐ، ܝܥܢܝ ܚܙܝܢܐ ܪܘܚܝ، ܗܢܘ ܢܝܚܘ، ܨܦܝܘ، ܘܡܫܟܢܐ ܡܘܪܢ ܝܫܘܥ ܡܫܝܚܐ، ܠܬܠܝ ܥܝܢܐ ܒܬܡܕܐ ܡܕܘ ܥܡܘ، ܐܠܐ ܒܪܚܡܢܐ ܐܘ ܥܡܘ، ܒܪܚܡܢܐ ܐܝ ܥܡܝܕܝ، ܒܪܚܡܢܐ ܐܝ ܥܕܬܝܕܝ، ܒܪܚܡܢܐ ܡܘܪܢ ܝܫܘܥ ܡܫܝܚܐ ܕܗܘܐ ܥܡ ܟܠܢ ܘܡܚܦܛ ܟܠܢ ܘܡܚܠܨ ܟܠܢ ܡܩܕܬ، ܡܒܠܬ ܘܡܦܚܐ ܕܫܝ. ܘܒܒܐ ܪܒܘܢ ܟܡܐ ܝܠܗ؟ 108 ܐܝܫܢ̈ܐ، ܓܕܘ. ܠܐ، ܡܝܢܐ 100، ܗܢܘ، 113 ܐܝܫܢ̈ܐ. ܐܝܢܐ ܩܕ ܓܕܘܟ ܣܡܠܗ ܗܩܐ ܥܡܪܘ، ܟܘܠܝܢܐ ܒܘ ܢܘܩܘܨܐ ܗܬ ܣܝܡܬ ܗܘܟܐ ܥܡܪܘ، ܥܡܘ ܡܘܩܣܝ. ܟܘܡܪ ܐܢ ܫܐ ܐܠܗ ܣܝܡܬ ܗܩܐ ܘܙܝܕ. ܬܪܘܝ ܬܘܣܩ ܐܠܗܐ ܡܕܡܟܘ، ܐܘܡܕܐ ܕܡܘܪܝܕܝ ܗܘܐ ܐܘܒܐ ܡܢ ܣܘܝܡ ܗܘܟܐ ܕܗܘܐ. ܐܝܪܕܐ ܘܨܒܝܢܝܬܐ ܕܗܘܐ. ܟܡܐ ܢܥܝܡ̈ܐ ܟܬܠܘܟ ܥܡܘ ܡܘܩܣܝ؟ ܟܠ ܡܫܝܚܐ ܕܗܘܐ ܗܘܟܐ. ܟܡܐ ܢܥܝܡ̈ܐ ܟܬܠܘܟ؟ ܟܘܡܪ ܟܡܐ ܢܥܝܡ̈ܐ ܟܬܠܘܟ ܒܐ؟ ܫܟܪ ܡܢ ܕܐܠܗܐ ܟܬܠܝ ܐܪܒܥܐ ܐܒܢ̈ܐ ܘܫܬ ܐܒܢܘܬܐ ܘܐܚܪ̈ܢܐ ܒܘܪܟܬܐ ܕܐܠܗܐ ܒܢܐ ܐܠܗܐ ܡܙܕܐ ܠܟܕܥܢܐ ܚܡܢܝܐ، ܝܥܢܝ، ܠܐ ܣܝܕܝ ܚܫܝܒܐ ܚܡܢܝܐ. ܟܬܠܗ ܒܒܝ ܐܪܒܥܐ ܐܒܢ̈ܐ ܘܫܬ ܐܒܢܘܬܐ، 32 ܢܥܝܡ̈ܐ، ܕܐܢ ܢܥܝܡ̈ܐ. و43، نعيمة، ܕܐܢ نعيمة، ܕܐن نعيمة. يا. So، فرجوني، ܝܩܪܐ، ܟܘܢ فرجيتو ܠܬܚܪܙܬܐ ܕܟܙܠܐ ܠܗܘ مكتب ܙܒܢܐ ܕܐܝܩܪܬܐ ܣܘܪܝܝܬܐ ܒܪܗܒܝ. ܟܛܠܒܝܢܐ ܡܟܘܢ ܕܡܒܪܒܙܝܬܝ ܬܚܪܙܬܝܕܢ، ܬܝܡܝܬܘ ܠܗ like ܩܢܕ ܓܝܪ ܢܘܫ ܣܬܝܢܐ ܕܒܝܬܢܐ ܐܘ ܡܟܘܢܐ ܕܩܘܕܪܝ ܡܦܪܓܝ ܠܝ ܬܚܪܙܬܐ. طبعا ܟܘ ܢܛܪܝܢܐ ܡܟܘ، ܗܬܘܢ ܦܪܓܘܢܐ ܕܡܫܪܝܬܘ ܫܘܠܐ ܠܗܘ ܥܡܐ ܡܘܩܣܝ، ܗܢܘ تقريبا ܕܘܪܐ ܣܘܪܝܝܘܬܐ ܝܘ. ܟܒܟܘ ܡܫܪܝܬܘ ܠܗ ܫܘܠܐ ܘܒܪܘ ܡܘܢܝܪ ܟܚܘܙܝܬܘ ܟܘ ܫܘܠܐ ܐܝܕܢ. ܡܘܪܝ ܠܝ ܡܐ. يا. ܝܩܪܐ ܡܘܢܝܪ، ܒܒܘܟ ܐܫܡܐ ܡܚܟܐ ܠܗ ܗܘܟܐ ܐܠ ܪܘܚܗ، ܓܙܢܘ ܠܗܘ مكتب ܙܒܢܐ ܕܐܝܩܪܬܐ. ܗܝܟܐ ܟܒܕܝܐ ܐܘ مكتب ܙܒܢܐ ܕܐܝܩܪܬܐ ܕܒܪܗܒܝ ܟܡܝܢܐ ܪܗܒܝ، ܡܐ ܪܗܘܝ، ܦܝܢܐ ܫܬܐ؟ ܗܘܠ ܐܝܢܐ ܫܬܐ ܟܘܕܥܝܬܘ؟ مكتب ܙܒܢܐ ܕܐܝܩܪܬܐ ܕܒܪܗܒܝ ܟܒܘܕܐ 1750، ܡܩܣܝ ܐܦܪܝܡ ܐܘ ܩܡܘܝܕܢ، ܟܒܘܕܐ ܟܡܗܓܪ ܡܘܪܦܐ ܠܕܝܪܐ ܕܙܥܦܪܢ، ܟܘܬܐ ܠܕܝܪܐ ܕܙܥܦܪܢ. ܩܝܘ ܥܓܒܐ ܠܕܝܪܐ ܕܙܥܦܪܢ؟ غالبا ܢܩܕ ܟܠܢ ܐܣܐ ܟܡܫܝܪܝܢܐ ܩܝ ܠܕܝܪܐ ܕܙܥܦܪܢ. ܟܡܬܝܩܢܝܢܐ ܐܘ ܦܛܪܝܪܟܐ ܕܟܬܒܐ ܒܕܝܪܐ ܕܙܥܦܪܢ ܐܘ ܘܩܬ ܗܘ ܐܘܪܦܠܝ ܗܘܐ. ܘܡܩܣܝ ܐܦܪܝܡ ܟܘܕܥܘܐ ܠܗ، ܡܘ ܣܒܒ ܗܘ ܐܬܝ ܠܕܘܟܬܐ ܕܟܡܚܨ ܪܘܚܗ ܒܘ ܒܝܬܐ، ܟܘܕܥܘܐ ܦܛܪܝܪܟܐ. ܕܘܠܗ علاقات ܒܣܝܡܐ ܟܡܚܘܐ. ܡܩܐ ܦܐܫ ܗܝܐ، ܗܢܘ ܡܩܣܝ ܐܦܪܝܡ ܗܝܐ ܪܘܚܗ ܐܬܝ؟ ܡܩܣܝ ܐܦܪܝܡ ܡܢ ܪܘܚܗ ܐܬܝ. ܐܝ؟ ܐܬܝ ܠܕܝܪܐ ܕܙܥܦܪܢ ܦܐܫ ܫܬܐ، ܫܬܐ ܘܡܕܐ ܟܣܘܪ ܒܕܝܪܐ ܕܙܥܦܪܢ. ܒܬܪ ܐܘ ܦܛܪܝܪܟܐ ܡܠܐ ܠܗ ܟܐܣ ܠܘܟܐ ܕܙܘܟ ܠܡܕܝܬ. ܒܣ ܠܐ ܬܘܐ ܠܗ ܢܥܝܡܐ ܥܡܗ ܡܘܢܝܪ؟ ܠܐ. ܠܐ. ܠܐ ܬܘܐ ܢܥܝܡܐ ܥܡܗ. ܗܘ ܪܘܚܗ، ܗܘ ܪܘܚܗ ܢܦܩ ܡܘܪܦܐ. ܝܥܢܝ، ܢܥܝܡܐ ܟܬܘܐ ܠܗ ܒܘܪܦܐ ܥܓܒܐ ܐܘ ܟܬܘܐ ܠܗ ܬܪܝ ܢܥܝܡܐ ܒܘܪܦܐ، ܒܣ ܐܝ 93 ܓܕܘܬܐ ܒܬܪ ܡܕܝܬ، ܐܝܕܝ ܡܫܝܐ ܠܗ ܢܘܫܐ ܕܡܛܢܐ. ܐܘܟܝ. ܗܘ ܠܙܐ. ܝܥܢܝ ܟܘ ܡܘܛܐ تقريبا 751 ܠܡܕܝܬ؟ ܝܐ. ܒܬܪ ܡܢ ܟܘܝܐ ܥܡܗ، ܟܡܘܛܐ ܠܡܕܝܬ، ܟܦܘܫ ܡܕܝܬ، ܐܝܩܪܬܘܠܝܬܐ، ܡܢ ܟܘ ܣܘܝܡ؟ ܟܘܬܐ ܠܡܕܝܬ، 1951، 51. 1700. 1700، ܐܝܫ ܩܘܠ؟ 1751، 51 ܡܕܐ. ܐܩܘ ܫܪܟܝܐ، ܐܢܝ ܒܕܗܒܐ ܟܡܥܘܢܝ ܠܗ، ܟܡܝ ܠܗ ܒܝܬܘ. ܟܡܝ ܠܗ ܒܝܬܘ، ܟܡܝ ܠܗ ܐܘ ܒܝܬܢܘ ܠܘܟܝܘ، ܗܘ ܕܟܬܐ ܕܒܘܐ ܠܘܟܝܘ، ܒܣ ܐܝܘܡܐ ܕܡܙܒܢܬ ܠܗ ܕܝܕܢ ܝܘ. ܝܥܢܝ، ܢܟܕ ܗܘܟܐ ܟܦܘܫ ܬܡܐ، ܘقسم ܡܝ عائلة ܕܐܩܐ ܫܪܟܝܐ، ܒܐܢܝ ܒܕܗܒܐ ܟܡܢܗ ܒܟܠܘ. ܒܟܠܘ، طبيعي ܒܬܪ ܡܫܓܠܝܐ ܕܟܘܐ ܒܝܢ ܚܕܘܕܐ، ܟܡܫܝܥܝ ܚܕ ܬܪܝ ܡܢܝܗܝ ܟܙܐ ܡܡܕܝܬ ܠܐܘܪܦܐ، ܥܠ ܓܘܪܢ ܕܐܝ ܫܪܐ ܕܡܚܟܠܐ ܠܢ، ܟܙܢ ܟܡܛܢ ܐܝܬܬܘ، ܡܪܝܡ ܐܝܪܗܘܟܝܐ، ܘܬܪܝ ܢܥܝܡܐ ܕܐ. ܡܢ ܡܫܡܝ؟ ܥܝܣܐ ܘܫܥܘ. ܐܘܟܝ. ܝܥܢܝ ܟܡܫܝܥ ܢܘܫܐ ܡܡܕܝܬ ܟܙܐ ܟܡܘܛܐ ܐܝܬܬܘ ܒܬܪ تقريبا ܬܪܬܝ ܐܫܢ̈ܐ ܘܐܬܪܝ ܢܥܝܡܐ ܕܐ. ܝܐ. ܒܣ ܗܝܐ ܬܫܥܝܬܝܕܐ ܩܝܘ ܩܐܡ ܡܗܙܡ ܠܗ ܡܐ ܐܘܪܗܘܝ، ܡܘܢܝܪ، ܟܝܬܘ ܡܕܐ ܝܕܝܥܘ؟ ܟܝܬܘ ܟܡܘ مسائل تيورية ܟܡܫܓܠܝܢܐ ܠܢ ܟܠ ܚܕ ܡܢܝܢܐ ܒܚܨܪܐ. ܒܣ ܐܢܘ ܡܕܐ ܫܡܥܢܘ ܒܐ ܓܕܝ ܘܡܘ ܒܒܐ ܪܒܘ، ܡܘ ܒܒܘ. ܐܢܘ ܫܡܥܢܘ، ܟܬܘ ܡܩܡ ܬܫܥܝܢܝ̈ܐ ܡܫܬܥܢܘ ܠܢ، ܘܚܕܝܬܘ ܡܚܠܘ ܐܘܟܐ ܥܠ ܩܪܕ ܚܕܘܕܐ، ܚܕ ܡܚܠܨ ܠܗ، ܕܙܐ ܙܐ. ܐܢܐ ܩܐ ܕܝܕܢ ܝܬܘ، ܡܩܣܝ ܐܦܪܝܡ ܝܬܘ، ܚܛܝܘ ܡܚܠܐ ܠܗ ܕܪܒܘ ܩܘܝܬܘ. ܦܐܫ 7 8 ܝܪ̈ܚܐ ܒܓܢܗ، ܚܠܩܘ. ܒܬܪ ܩܐܡ، ܕܥܪ ܐܢܐ ܩܐ ܝܬܘ ܐܘ ܛܝܘ. ܗܘܟܐ ܗܘܝܐ ܐܘ ܬܫܥܝܢܝ، ܐܫܪܬܐ ܬܘܟܐ ܗܘܝܐ. ܗܢܓܝ ܥܠ ܐܘܗܐ ܢܪ ܕܝܕܗ ܡܚܐ ܠܗ ܡܐܬ ܙܠܐ. ܘܐܝܢܐ ܩܝܘ ܩܝ ܡܘܪܦܐ. ܝܥܢܝ، ܡܘ ܩܛܠܘ ܡܗܙܡܠܗ ܡܬܪܟܠܗ ܐܝ ܡܕܝܬܝܕܐ. ܝܐ. ܝܐ. ܟܘܬܐ ܠܡܪܕܐ، ܡܐ ܡܪܕܐ ܟܘܬܐ ܠܡܕܝܬ، ܡܕܝܬ ܟܘܡܫܐܥ ܢܘܫܐ ܟܡܘܛܐ ܐܝ ܩܪܬܝܕܐ ܐܢܩܠܐ. ܐܘܟܝ. ܐܘܟܝ. ܟܡܫܐܥ ܟܕܡܠܢ ܚܕ ܬܪܝ ܡܢܝ ܓܘ ܟ̰ܠܘ، ܟܙܢ ܠܘܪܦܐ، ܐܝܢܐ ܩܐ ܕܟܙܢܣ ܡܪܝܡ ܝܘܪܗܐ ܘܟ̰ܝܐ ܟܡܝܢܐ ܠܗ. ܚܙܠܗ ܬܪܝ ܐܘܟܐ ܟܪܝܗ ܢܘ، ܡܪܠܗ ܗܬܘ ܟܪܝܗ ܠܐ ܬܬܘ ܡܢܝܢܐ. ܩܝ ܡܪܠܗ، ܡܪܠܗ ܐܚܢܢ ܡܟܣܝ ܐܦܪܝܡ ܡܫܐܥ ܠܠܢ. ܘܓܪܫܝܠܗ ܒܪܨܘܠܐ، ܐܢܐ ܩܐ ܓܪܫܝܠܗ ܒܪܨܘܠܐ، ܡܢܝܘ ܠܐ ܟܕܥܢܘ. ܓܕܝ ܐܘܟܐ ܡܚܟܝܘ، ܟܡܘ ܓܪܫܝܠܗ ܒܪܨܘܠܐ. ܐܝ. ܝܥܢܝ ܣܡܝܠܗ ܐܒܢܐ ܪܘܚܐ. ܐܝ. ܣܡܝܠܗ ܐܒܢܐ ܪܘܚܐ ܐܬܪܐ، ܘܟܬܝܘ ܥܡܝܗ ܗܝܐ ܘܐܬܪܐ ܢܥܝܡܝܕܐ. ܠܡܝ ܐܘܟܐ ܣܡܠܗ. ܗܝܐ ܘܐܬܪܐ ܢܥܝܡܝܕܐ ܟܘܬܢ ܡܘܪܦܐ ܠܡܕܝܬ. ܘܒܡܕܝܬ ܟܘܝܠܗ ܐܒܪܘ ܐܫܡܗ ܓܝܘܪܓܝܣ. ܗܐ، ܘܒܡܕܝܬ، ܝܥܢܝ ܡܟܣܝ ܐܦܪܝܡ ܟܘܝܠܗ ܬܠܘܬܐ ܢܥܝܡܝܕܐ. ܝܐ. ܘܗܬܘ ܐܝ ܩܪܬܘ، ܕܘ ܥܡܘ ܡܘܩܣܝ، ܟܠܟܘ ܟܘܬܝܬܘ ܡܘ ܢܥܝܡܘ ܕܗܘܝ ܡܕܝܬ؟ ܐܚܢܐ ܟܬܝܢܐ ܟܠܝܢܐ ܡܘ ܒܒܐ ܓܝܘܪܓܝܣ ܟܡܝܢܐ ܠܗ. ܐܘܟܝ. ܝܐ. ܒܣ ܗܢܘ ܐܘ ܡܘܩܣܝ ܐܦܪܝܡ، ܐܬܝ ܡܐ ܐܘܪܗܘܝ، ܟܝܬ ܡܐ ܕܚܪܢܘ ܓܒܝܟܘ ܝܕܝܥܘ ܡܚܟܝܠܗ ܠܓܕܘܢܬܟܘ ܥܠ وضعات ܡܕܐ ܡܚܟܝܘܐ، ܟܕܥܝܬܘ ܡܕܐ ܐܙܝܬܪ، ܐܘ ܠܐ ܩܘܕܪܐ ܡܚܟܐ ܡܕܐ ܣܘܝܕܘ؟ ܗܘ ܥܠ ܐܘܪܦܐ ܥܠ ܘܗܠ ܕܝܕܗ ܠܐ ܡܚܟܝܠܗ مسائل غلبة، ܠܐ ܒܥܘ ܕܡܚܟܝܘ. ܝܥܢܝ، ܠܐ ܒܥܘ. ܒܣ ܐܘ ܡܕܐ ܕܟܬ ܡܢܛܝܠܗ ܥܡ ܪܘܚܗ، ܐܝܡܢ ܦܬܚܠܗ ܕܟܢܘ ܠܘ ܐܒܪܘ، ܠܘ ܒܒܐ ܓܝܘܪܓܝܣ، ܦܬܚܠܗ ܕܟܢܘ ܒܡܕܝܬ، ܐܝ ܕܟܢܘ ܩܡܝܬܘ ܒܡܕܝܬ، ܝܥܢܝ ܥܠ ܓܘܪܢ ܕܗܢܝܕܢ، ܠܘ ܒܒܐ ܓܝܘܪܓܝܣ ܦܬܚܘܠܗ. ܡܙܒܢܘ ܒܘ ܘܩܬܘ ܡܣܠܬ، ܬܘܬܘܢ، ܚܛܐ، ܟܝܘ. ܟܝܘ، ܓܒܣܬ، ܙܪܥ، ܬܠܝܣܬ، ܬܠܝܣܬ. ܗܘܟܐ. ܝܥܢܝ ܗܝܘ ܓܕܘܬܝܢܐ ܠܐܝܘ، ܓܕܘܬܝܢܘ ܕܝܣܐ ܓܕܘܥܢܘ ܠܓܒܘ ܥܡܘ ܡܘܩܣܝ. ܥܡܘ ܡܘܩܣܝ، ܗܬ ܡܘܠܕܬ ܡܕܐ ܒ26، 28 ܕܘ ܕܘܪܐ ܕܫܦܚ. ܡܓܪܒ ܕܡܚܟܬ ܠܢ ܐܫܡܘ ܐܝ ܕܘܡܘ ܕܝ ܐܝ ܩܪܬܘ. ܝܥܢܝ ܡܘܩܣܝ ܐܦܪܝܡ ܒܬܪ ܡܢ ܟܘܬܐ ܡܐ ܓܪܒܝܢܐ ܐܓܝܠܐ ܕܗܘܟܐ. ܣܡܘ ܚܟܡܐ، ܣܡܘ ܚܟܡܐ، ܣܡܘ ܕܪܡܢܐ ܕܘ ܓܪܘ. ܡܚܟܝܢܐ، ܒܐ ܟܘܡܪ، ܟܘܡܪ ܗܬ ܓܒܝܪܬ، ܐܠܐ ܗܘܬ 1926. ܒܬܪ ܡܢܘܟ ܟܘܬܐ ܐܘ ܒܒܐ ܝܘܣܦ. ܐܘ ܐܒܪܘ، ܐܘ ܒܒܘ. ܐܘ ܒܒܘܟ ܐܫܡܗ ܝܘܣܦ ܗܘܐ ܝܥܢܝ. ܝܘܣܦ، ܐܝ. ܐܝ. ܓܕܘܟ ܡܢ ܗܘܐ ܐܫܡܗ؟ ܓܕܝ ܐܫܡܗ ܝܥܩܘܒ، ܓܕܘ ܕܒܒܝ. ܐܫܡܗ ܡܢ ܗܘܐ؟ ܝܥܩܘܒ. ܝܥܩܘܒ. ܐܘ ܐܒܪܘ ܕܘ ܝܥܩܘܒ، ܐܘ ܒܒܘ ܕܘ ܝܥܩܘܒ ܐܫܡܗ ܫܒܘ ܗܘܐ. ܝܥܩܘܒ. ܘܐܘ ܫܒܘ ܐܘ ܐܒܪܘ ܕܘ ܒܒܐ ܓܝܘܪܓܝܣ ܗܘܐ. ܝܐ، ܗܘ ܕܗܘܝ ܡܕܝܬ ܘܗܝ ܣܬܢܐ ܐܘ ܐܒܪܘ ܕܡܘܩܣܝ ܐܦܪܝܡ ܗܘܐ. ܝܐ. ܝܥܢܝ ܐܝܢܐ ܩܐ ܕܒܘܢܝܢܢ، ܒܒܘܟ ܠܪܘܠ ܝܘܣܦ ܚܕ، ܝܥܩܘܒ ܬܪܝ، ܫܒܘ ܬܠܘܬܘ، ܓܝܘܪܓܝܣ ܐܪܒܥܘ، ܡܘܩܣܝ ܐܦܪܝܡ ܚܡܫܘ. ܚܡܫܘ. ܝܐ. ܝܐ. ܗܢܝ ܚܡܫܘ ܓܝܠܬ، ܗܝ ܕܢܫܬܘܝܘ. ܒܒܝ ܕܢܫܬܘ. ܘܗܬ ܫܒܥܘ، ܐܒܪܝ ܕܬܡܢܝܘ، ܡܠܟܐ ܚܘܢܝ ܟܘܐ. ܝܐ. ܥܝܫ ܣܚܢܝܬܪ. ܝܐ. ܟܡܘ ܐܚܘܢܘܢ̈ܐ ܘܐܚܘܬ̈ܐ ܟܬܠܗ ܠܘ ܥܡܘ ܡܘܩܣܝ؟ ܒܐ ܟܡܐ ܐܚܘܢܘܢ̈ܐ ܘܐܚܘܬ̈ܐ ܟܬܠܘܟ؟ ܟܡܐ ܐܚܘܢܘܢ̈ܐ ܘܐܚܘܬ̈ܐ ܟܬܠܘܟ؟ ܐܢܐ؟ ܐܝ. ܬܠܬܐ ܐܚܘܬ̈ܐ ܘܐܪܒܥܐ ܐܚܘܢܘܢ̈ܐ. ܬܠܬܐ ܐܚܘܬ̈ܐ ܘܐܪܒܥܐ ܐܚܘܢܘܢ̈ܐ. ܟܠܗ ܟܦܝܫܝ ܒܣܘܝܕ، ܟܘ ܥܝܫܝ، ܡܢ ܝܘ وضعܬܐ؟ ܟܘܡܪ ܠܬܢܐ ܒܣܘܝܕ ܟܠܗ، ܟܘܡܪ ܟܠܗ ܠܘ، ܚܕܘ ܡܢܝܗܝ ܡܚܣܝܘ. ܚܕܘ ܡܚܣܝܘ. ܐܝ. ܒܣܘܝܕ. ܐܝ. ܬܪܬܝ ܡܢܝܗܝ ܟܘܢ ܚܕܘ ܒܗܘܠܢܕܐ. ܚܕܘ ܒܗܘܠܢܕܐ، ܚܕܘ ܒܐܠܡܢܝܐ. ܚܕܘ ܒܐܠܡܢܝܐ ܘܐܪܒܥܐ ܐܚܘܢܘܢ̈ܐ. ܘܐܢܐ ܐܚܘܢܘܢ̈ܐ ܟܘ ܟܘܢ؟ ܐܢܐ ܐܚܘܢܘܢ̈ܐ ܬܪܝ ܒܐܠܡܢܝܐ، ܬܪܝ ܗܪܟܐ. ܝܥܢܝ ܒܒܝ ܘܥܡܝ ܘܢܥܝܡܘ ܗܪܟܐ ܝܢܐ، ܦܗܡܝ. ܘܐܢܐ ܘܦܗܡܝ ܗܪܟܐ ܝܢܐ، ܘܪܒܘ ܘܢܥܝܡܘ ܗܪܟܐ ܝܢܐ. ܘܐܬܪܝܢܐ ܐܒܘܝܐ ܚܐ ܒܐܠܡܢܝܐ. ܒܐܠܡܢܝܐ. ܥܡܝ ܘܥܝܣܐ ܘܥܡܝ ܡܨܘܡܐ ܚܘܢܝ ܒܐܠܡܢܝܐ. ܟܡܝܢܐ ܠܗ ܫܠܘܡܐ ܘܚܘܒܐ ܠܟܠܗ. ܟܡܝܢܐ ܠܗ ܫܠܘܡܐ ܘܐܠܗܐ ܢܛܪ ܠܗ، ܐܠܗܐ ܡܚܦܛ ܠܗ. ܬܘܕܝ ܓܠܒܐ ܠܟܠܝܟܘܢ. ܝܐ. ܗܬ ܐܘ ܢܥܝܡܘ ܗܬ، ܒܘܦܠܓܘ، ܐܘ ܪܒܘ ܗܬ ܥܡܘ ܡܘܩܣܝ، ܐܝ ܕܪܒܐ ܟܦܠܢ ܚܘܙܝܢܐ ܠܘܟ ܒܝ ܐܝܩܪܬܘ؟ ܟܐܡܪ ܗܬ ܐܝܢܐ ܚܕ ܡܢܝܗܝ ܗܬ، ܐܘ ܢܥܝܡܘ ܗܬ، ܐܘ ܢܒܘܝܘ ܗܬ. ܐܝܢܐ. ܗܬ ܒܝܢܘܬܝܗܝ، ܐܘ ܪܒܘ. ܐܘ ܪܒܘ. ܐܘ ܪܒܘ ܕܟܠܝܗܝ ܒܒܝ. ܠܗ ܗܬ. ܐܝܢܐ ܐܩܠܝܘ، ܥܡܘ ܡܘܩܣܝ، ܕܥܘܪܝܢܐ ܠܘ ܙܒܢܘ ܕܝ ܥܠܝܡܘܬܝܕܘܟ، ܗܬ ܥܠܝܡܘ، ܟܘ ܓܒܪܐ ܕܐܡܝܡܘ ܕܘ ܡܘܢܝܪ، ܟܦܠܘܟ ܡܚܟܬ ܕܡܝܢܐ ܠܢ ܢܥܝܡ̈ܐ ܕܘ ܡܘܢܝܪ، ܠܝ ܣܝܡܐ، ܠܝ ܐܝܫܬܪ، ܠܘ ܝܘܣܦ، ܐܝ ܕܪܒܐ ܓܒܝܪܬ، ܐܝ ܕܪܒܐ ܚܙܐ ܠܘܟ ܐܝ ܩܫܬܬ̈ܐ، ܐܝܠܘܟ ܚܙܝܘ ܠܘܟ، ܠܒܒܘܟ ܡܠܗ ܗܬܐ ܛܒܬܘ ܝܘ، ܟܦܠܘܟ ܡܚܟܬ ܠܢ ܥܠ ܐܘ ܛܠܘܒܐ ܕܚܘܫܒܢܬܘ. ܟܐܡܪ ܟܒܥܘܟ ܡܚܟܬ ܠܢ ܥܠ ܐܘ ܛܠܘܒܘ. ܗܬ ܛܠܒ ܠܘܟ ܐܝܡܝ، ܗܝܐ ܛܠܒ ܠܗ ܠܘܟ، ܡܢ ܛܠܒ ܠܘܟ ܝܘ؟ ܠܝܡܝ ܘܠܒܒܝ. ܡܐ ܒܠܐ ܟܘܪܐ، ܟܘܪܐ ܕܡܝܘܠܐ ܕ2 ܩܘܪܫ. ܐܙܢ ܗܘ ܠܗ ܝܘ ܢܝܫܢܝܐ ܡܫܝܠܗ ܥܡܝܕܐ ܫܢܘܢܐ. ܐܙܠ ܒܚܘܠܝ ܥܕܐ ܗܘ ܠܗ ܝܘ ܡܢ ܛܠܘܒܘ ܡܢ. ܠܘ ܗܝܐ ܡܠܩܐ ܠܗ ܠܘ. ܐܝ ܒܣ ܥܡܘ ܡܘܩܣܝ ܗܢܝ. ܠܘ، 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 ܠܘ ܗܝܐ. ܝܐ. ܒܣ ܗܢܝ 77 ܐܫܢ̈ܐ ܐܡܚܕܘܕܐ. ܬܘܝܬܘܐ ܗܪ ܟܕܐ، ܥܘܕܘ ܐܚܢܐ ܒ77 ܐܫܢ̈ܐ ܓܡܪܬܢ ܐܪܒܥܐ ܚܡܫ ܟܘܪ̈ܐ. ܟܐܡܪ ܕܘܝܬܘܐ ܒܣܘܝܕ، ܚܐ 77 ܐܫܢ̈ܐ ܚܐ ܠܟܦܘ ܝܫ ܐܡܚܕܘܕܐ. ܓܡܪܬܝ ܥܕܘܕܐ ܓܠܒܐ. ܟܐܡܪ ما شاء الله ܗܬܘ ܦܝܫܝܬܘ ܐܡܚܕܘܕܐ. ܐܫܘܪ، ܟܘܢ ܕܘܝܢܐ ܘܠܩܪܐ ܕܝܪܣܐ ܟܦܝܫܝܢܐ ܐܡܚܕܘܕܐ. ܡܢ ܕܘܡܢܐ ܘܠܐ ܠܗ ܡܘܠܝ ܠܗ، ܡܢ ܕܘܡܐ ܘܠܝ ܠܗ ܡܢ ܘܠܐ ܠܗ. ܐܝܕܐ ܩܝܬܝܢܐ ܒܚܕܘܕܐ، ܒܣ ܡܝܢܐ ܩܕ ܫܓܢܘ ܠܥܕܘ، ܩܝܬܘ ܢܘܪܘ ܛܘܦܝܘ. ܝܥܢܝ ܢܩܠܘܬܢ ܩܬܠܝܬܘܐ ܐܡܚܕܘܕܐ ܘܚܐ. ܐܝ. ܢܩܠ ܡܩܬܠܝܘܐ ܥܠ ܣܝܐ ܘܕܡܟ ܠܗ ܒܒܝ ܘܩܪܫ ܘܩܝ ܠܘ ܚܕ ܣܝܡ. ܝܥܢܝ ܗܝܐ ܒܒܘܟ ܐܝܡܘܟ، ܝܥܢܝ ܘܐܝܡܝ ܡܕܒܪܢܝܬܘ ܓܠܒܐ ܟܣܘ. ܝܥܢܝ ܗܬܘ، ܛܠܘܒܘ ܠܒܝ، ܒܠܚܘܕܐ ܫܚܟܘ ܡܕܐ ܐܡ ܡܝܩܪܬܘ ܠܝܡܘ ܠܘ ܒܒܘ. ܟܐܡܪ ܛܠܘܒܘ ܠܣܡܟܘ، ܣܡܟܘ ܒܣ ܡܫܝܚ ܥܡ ܝܕܐ ܫܝܘܢܐ ܟܘܪܐ، ܡܪܘܟ ܬܡܐ ܡܬܐ ܕܝܕܢ ܢܝܫܢܝܘ. ܗܬܐ ܢܝܫܢܝܘ، ܢܝܫܢܝ ܕܢ. ܡܩܐ ܦܝܫܝ ܛܠܝܒܐ، ܡܩܐ ܦܝܫܝ ܛܠܝܒܐ. ܒܐ ܟܐܡܪ ܡܩܐ ܦܝܫܝ ܛܠܝܒܐ. ܟܝ ܦܝܫܝܢܐ ܬܪܬܝ ܫܢ̈ܐ ܛܠܝܒܐ. ܒܓܙܝܪܘ، ܥܒܕܘ ܒܒܝ ܐܘ ܝܘܡܐ ܒܨܪܘܢܬܐ. ܘܒܡܕܝܕ ܐܘ ܝܘܡܐ ܕܘܣܬ ܒܬܪܝ ܦܠܓܐ ܗܘܐ. ܐܘܟܝ. ܐܢܐ ܩܐ ܒܒܝ ܚܘܠܝܐ ܐܠܝܣ، ܚܘܠܝܐ ܐܠܝܣ، ܣܬ ܡܠܟܐ، ܐܣܬܝ ܕܝܢ ܟܝܣܐ ܟܠܗ ܟܕܘ ܟܘܒܪܝ ܕܓܙܝܪܘ ܣܝܡܝ ܘܠܗ. ܚܘܠܝܐ ܥܕܘ ܚܠܐ ܡܥܝܡ ܠܗ. ܚܘܠܝܐ ܥܕܘ ܒܣܡܐ ܡܕܘܕ ܚܘܪ ܒܘܝ ܒܒܘ. ܚܡܝܘܢܝܘ. ܚܠܐ ܡܥܝܡ ܠܗ ܚܘܪ ܙܘ ܡܠܐ ܡܢܝܘ. ܡܠܐ ܟܘܬܐ ܕܡܒܠܐ ܕܝ ܟܠܝܕܘܟ ܡܝܩܐ ܡܕܘܬܐ ܡܛܪܘ، ܩܬܠܘܟ ܟܠܘ ܓܒܝ. ܒܣ ܡܕܐ ܐܬܝ ܡܛܪܘ، ܟܠܘ ܠܦܫ ܠܘܟ ܓܒܝ. ܕܝ ܕܘܟ. ܐܡܢ ܙܡܐ ܐܢܐ ܩܐ ܐܚܘܪܘܢܐ ܟܠܗ ܗܝܕܝ ܥܕܘ ܒܘܚܬܢܘ ܘܝܘܡܐ ܩܥܘܕ ܒ12. 12 ܒܚܩ ܕܐܪܒܥܐ ܫܬܐ ܕܝܢ. ܐܡܪܘܢܐ ܠܚܪܘܢܝ. ܟܘܬܐ ܬܪܘܬܐ، ܟܘܬܐ ܗܘ ܟܘܬܐ. ܡܝܩܡ ܬܪܝܐ ܝܪܥܘ. ܡܝܩܡ ܬܪܝܐ ܝܪܥܘ، ܟܠܘ ܠܝ. ܟܠܘ ܠܦܝܫ. ܐܢܐ ܩܐ ܡܢܛܐ ܠܗ ܒܒܝ ܡܓܙܝܪܘ، ܗܘܠ ܡܕܝܕ ܘܡܚܘܠܐ ܠܝ. ܝܥܢܝ ܒܟܠ ܡܐ ܓܪܫ ܠܗ ܬܪܬܝ ܐܫܢ̈ܐ ܐܘ، ܝܥܢܝ ܗ ܛܠܝܒܐ ܗܘܝܬܘ. ܐܝ. 2 ܐܫܢ̈ܐ. ܒܣ ܒܬܪ ܡܐ 2 ܐܫܢ̈ܐ ܟܘ ܓܒܪܝܬܘ، ܩܕܪܝܬܘ ܣܝܡܝܬܘ ܡܫܬܘܬܐ ܐܘ ܠܐ؟ ܐܝܢܐ ܩܐ ܐܒܠܚܐ ܕܠܚܕܐ ܚܒܝܒ ܡܘܣܐ ܠܝܬ ܗܘܐ، ܟܝܬ ܗܘܐ ܡܕܐ ܡܘܙܝܟ، ܟܝ ܕܗܘ ܠܗ ܙܪܢܝܐ، ܐܘ ܐܝ ܡܫܬܘܬܐ ܐܝܕܐ ܒܗܘܐ؟ ܡܚܟܝ ܠܢ ܥܡ ܕܐܢܐ ܥܡܝܕܘܟ. ܟܐܡܪ ܐܒܠܚܐ ܕܠܚܕܐ ܚܒܝܒ ܡܘܣܐ ܘܥܒܕ ܪܗܒܝ ܠܝܬ ܗܘܐ ܘܩܬܗ. ܙܡܘܪ̈ܐ ܠܝܬ ܗܘܐ، ܟܐܡܪ ܡܢ ܟܬ ܗܘܐ، ܐܝܕܐ ܒܗܘܐ ܣܝܡܝܬܘ ܡܫܬܘܬܐ؟ ܕܢܐ ܓܘ ܙܪܢܝܐ ܗܘܐ. ܟܠܢ ܙܡܘܪ̈ܐ ܗܘܝܢܐ. ܐܝܢܐ ܢܚܬ ܐܘܡܕ ܕܐܘ ܡܪܘ ܘܠܐ ܩܐ ܚܡܘ ܗܝ ܚܡ ܪܩܕܘ. ܝܥܢܝ ܗܢ ܟܪܩܝ ܒܡܫܬܘܬܐ. ܗܘܝ ܪܩܕܘ ܒܡܫܬܘܬܐ. ܗܘܝ ܪܩܕܘ ܒܡܫܬܘܬܐ ܒܐ. ܐܝ، ܟܡܐ ܢܘܚܐ. 15 ܡܝܩܡ، 15 ܒܬܪ. ܒܡܫܬܘܬܐ ܪܩܕܘ. ܝܥܢܝ 15 ܝܘܡܐ ܡܝܩܡ، 15 ܝܘܡܐ ܒܬܪ. ܪܩܕܘ ܡܫܬܘܬܐ. ܪܩܕܘ ܡܫܬܘܬܐ. ܝܥܢܝ ܝܪܚܐ ܟܡܝܠܐ. ܠܐ ܢܥܡ ܕܘ ܓܒܪܐ ܒܚܢܟܐ ܡܠܘ ܠܘܟܣ. ܡܚܝܬܘ ܓܘܡܠܐ ܓܕܝܕܐ ܐܠܗ، ܘܡܠܘ ܠܗ ܓܙ، ܘܬܘܟܘ ܡܩܝܬܘܢ ܠܗ ܘܪܩܕܘ ܗܘܠ ܡܕ ܒܥܝܬܘ. ܝܥܢܝ ܝܪܚܐ ܕܝܘܡܬܐ ܟܘܡ ܡܫܬܘܬܐ. ܐܝ، ܝܪܚܐ ܕܝܘܡܬܐ. ܗܬܐ ܓܠܒܐ ܗܘܐ، ܥܘܕܘ ܒܙܒܢܢܝ ܠܐ ܟܘܝܐ ܗܘܟܐ ܡܕܐ ܥܡܘ ܡܘܩܣܝ. ܟܐܡܪ ܥܘܕܘ ܠܐ ܩܕܪܝ ܣܝܡܝ ܗܘܟܐ. ܥܘܕܘ ܟܣܝܡܝ ܚܕ ܝܘܡܐ ܟܡܝܢܐ ܒܛܝ. ܡܢ ܚܕ ܝܘܡܐ 4 ساعات، 3 ساعات. ܠܐ ܝܢܐ ܩܫܘܢ ܒܪܟܝܠܐ، ܠܐ ܝܢܐ ܩܫܘܢ ܒܪܟܝܠܐ. ܟܐܡܪ ܠܐ ܝܢܐ ܩܫܘܢ ܒܪܟ ܠܟܘ. ܡܠܝ، ܝܥܢܝ، ܚܘܪܝ ܓܒܪܝܐ. ܚܘܪܝ ܓܒܪܝܐ. ܚܘܪܝ ܓܒܪܝܐ ܝܥܢܝ ܚܫܪܘ. ܚܫܪܘ ܟܝܐ ܗܘܝ. ܐܝ. ܝܥܢܝ ܒܥܝܬܘ، ܒܘ ܒܝܬܘ، ܐܝ ܕܪܒܐ ܗܘܐ ܐܘ ܒܪܘܟܘ؟ ܒܒܘ ܚܘܪܝ ܥܒܕ ܐܠܗ. ܟܐܡܪ ܐܝܟܘ ܒܐ، ܐܝܟܘ ܒܪܟܘܟܘ؟ ܒܥܝܬܘ، ܒܡܪܝ ܫܡܘܢܝ، ܠܐ ܒܘ ܒܝܬܘ، ܐܝܟܘ؟ ܐܫܪ ܐܢܐ ܟܡܢܐ ܒܠܟܐ ܒܐ ܡܡܐ ܒܘ ܒܝܬܘ. ܒܘ ܒܝܬܘ. ܠܐ ܟܘܬܠ ܒܘܪܟܬܘ. ܟܐܡܪ ܠܐ ܟܘܬܠ ܒܘܪܟ ܐܝܣܘ. ܠܐ. ܠܐ. ܒܝܠܝ ܒܘ ܒܝܬܘ ܒܪܟܠܢ. ܐܝܡܝ ܟܐܡܪ ܒܘ ܒܝܬܘ. ܐܝ، ܒܘ ܒܝܬܘ، ܒܘ ܒܝܬܘ. ܝܐ ܒܘ ܒܝܬܘ. ܠܐ ܝܬܘ ܢܚܬܝܢܐ، ܠܐ. ܒܘ ܒܝܬܘ. ܒܘ ܒܝܬܘ. ܒܘ ܒܝܬܘ ܡܪ. ܐܢܐ ܒܒܝ ܚܡ ܕܘܠܗ ܛܢܘܠܗ ܡܥܒܪܘܠܗ. ܓܕܘ. ܐܝ ܡܨܝ. ܐܝ. ܝܐ. ܡܘܢܝܪ، ܓܘ ܕܥܪܝܢܐ ܕܝܣܢܐ ܐܝܢܐ ܩܐ ܕܐܬܝ ܘܡܘܩܣܝ ܐܦܪܝܡ ܠܡܕܝܬ. ܡܛܠܟܘ ܣܒܒ ܒܕܐ ܠܗ ܒܝܬܐ ܓܘܪܘܬܘ، ܦܬܚ ܠܗ ܕܘܟܢ̈ܐ، ܟܦܠܘܟ ܡܚܟܬ ܠܢ ܦܪܓܘܢ̈ܐ ܫܩܨ ܟܘܬܐ ܟܘܝ ܓܘܠܘܝܘ ܡܐ ܐܘܪܗܘܝ ܠܡܕܝܬ، ܡܐ ܚܕܬܘ ܕܝܣܢܐ ܟܘܡܓܪܒ ܡܛܟܣܐ ܚܝܕܐ، ܡܠܘܟ ܕܘܟܢܘ ܦܬܚ ܠܗ؟ ܡܩܣܝ ܐܦܪܝܡ ܡܢܛܐ ܠܗ ܥܡ ܪܘܚܗ ܟܡܐ ܡܣܐܝܠ ܠܡܕܝܬ. ܐܝܢܐ ܩܐ ܟܘܬܐ ܘܠܝ ܥܘܪܦܐ ܘܠܝ ܪܩܘܛܐ ܗܘܐ. ܕܝܬܘ modern ܪܩܘܛܐ ܗܘܐ. ܡܢܛܐ ܠܗ ܥܡ ܟܡܐ ܡܣܐܝܠ ܥܡ ܪܘܚܗ، ܚܕ ܡܢ ܡܣܐܝܠ ܦܬܚ ܠܗ ܕܘܟܢܘ ܠܘܒܪܘ. ܚܕ ܡܢ ܡܣܐܝܠ ܐܘܓܪܘܘ، ܐܝܢܐ ܩܐ ܐܘܓܪܘܘ ܕܟܬܒ ܠܗ ܐܘܓܪܘܘ. ܐܘܓܪܘܘ ܟܬܒ ܠܗ ܝܘ. ܕܪܡܘܢܘ ܕܐܘܓܪܘܘ. ܟܬܒ ܠܢ ܐܘܫܝܩܘ، ܐܘܫܝܩܘ، ܚܕ ܟܬܒ ܠܗ ܫܥܬܢ. ܫܥܬܢ، ܫܝܩܘ. ܚܕ ܟܬܒ ܠܗ ܫܥܬܢ ܘܬܢ ܐܘܣܝܕܝܢܐ، ܡܚܝܢܐ ܘܟܝܟܐ ܓܝܠܝܬ، ܐܘ ܒܢܙܝܢܐ ܘܡܝܐ ܝܐ ܟܬܒ ܠܗ ܫܩܡܘ. مهم ܡܗܒܬ ܐܘܢܣܐ. ܝܥܢܝ، ܗܢܝ، ܗܢܐ ܟܡܬܝܩܢܝܢܐ ܡܘܪܦܐ ܡܢܛܠ ܠܗ ܥܡ ܪܘܚܗ. ܒܣ ܣܝܕܝܢܐ ܗܘܐ، ܝܥܢܝ، ܐܝ ܩܪܬܝܢܐ ܒܣ ܟܬܒ ܠܗ. ܝܥܢܝ، ܐܝ ܩܪܬܐ ܒܪܒܝ ܒܣ ܟܬܒ ܠܗ. ܒܬܪ ܘܒܪܘ ܕܘܒܪܘ ܕܘܥܝܣܐ، ܗܘܝ ܗܘܐ ܣܘܓܝ ܒܡܕܝܬ. ܣܘܓܝ، ܝܥܢܝ، ܒܘܩܬܐ ܗܘܐ ܢܘܫܐ ܬܘܪܟܝ. ܐܢܐ ܗܘܝ ܗܘܐ ܪܫܐ ܒܡܚܟܡܐ. ܢܘܫܐ ܒܘܩܬܐ ܗܘܐ ܡܕܝܬ ܠܝܬ ܗܘܐ ܢܘܫܐ ܟܕܥܘܐ ܬܘܪܟܝ. ܒܡܚܟܡܐ، ܒܕܘܠܐ، ܡܪܚܡ ܗܘܐ ܬܡܘ ܕܐ ܓܠܒܐ ܘܣܘܓܝ ܢܩܠܝܘ. ܚܟܘܡܐ ܒܝܕܝܘ. ܐܝܕܪ ܒܘܒܪܘ، ܗܐ؟ ܘܡܢܘ ܡܪܚܡ ܗܘܐ ܚܕ ܣܘܓܝ ܬܡܘ ܟܬܒܝ ܠܗ ܬܫܥܝܬܘ ܕܬܪܝ ܓܢܘ̈ܐ، ܟܦܠܘܟ ܡܚܟܬ ܠܢ ܝܘ ܐܝ ܬܫܥܝܬܐ. ܒܐ ܟܐܡܪ ܡܚܟܐ ܠܢ ܐܝ ܬܫܥܝܬܘ ܕܥܡܝ ܓܝܪܓܝܣ، ܕܥܝܣܐ ܓܒܪܝܐ. ܡܢ ܗܘܐ ܐܝ ܬܫܥܝܬܐ ܕܘ ܕܬܐ ܘܕܓܢܘ̈ܐ ܘܕܚܪܡܝܐ؟ عبد الله ܟܘ ܟܬܒ ܠܗ 12 ܐܒܢ̈ܐ. شخص ܐܪܢܣܝܐ ܗܘܐ. ܘܚܪܡܝ ܕܘܩ، ܐܝ ܚܪܡܬܝܐ ܕܘܩ ܕܩܘܠܗ ܗܘ ܣܡܘܠܐ. ܐܢܐ ܩܐ ܠܥܡܝ ܓܪܓܝܣ ܡܥܓܡ ܠܗ ܐܝ محكمة ܟܠܗ ܠܓܒܗ، ܟܡܫܘܬܢ ܘܟܐܟܠܝ ܘܟܡܟܝܦܝ ܘܟܙܡܪܝ. ܡܛܠܗ ܐܝ مسألة ܕعبد الله، عبد الله فتيح ܗܘܕܐ ܒܘܕܝ عسكرية 108، 12 ܕܦܢܟ، ܘܡܘܒܠܝ ܠܗ عبد الله ܡܙܒܢܝ ܠܗ. ܡܪܚ ܚܝܠܐ ܚܘܕܪ ܚܙܢܐ ܘܗܢܘ عبد الله ܡܢ ܣܢܘܐ. ܥܡܝ ܓܪܓܝܣ ܡܪܠܗ ܠܗܘܢ ܕܒܥܝܬܘ، ܥܒܕܐ ܕܡܛܝܢܐ ܠܝ ܚܘܠܘ. ܡܪܝ ܩܝ ܗܪܟܐ، ܡܪܝ ܡܐ ܚܪܘܟܘ. ܗܪܟܐ ܠܘ، ܗܪܟܐ ܠܐ ܚܪܘܟܘ. ܐܘܡܪ ܛܪܠܗ ܡܫܓܠܝ ܝܐܝܘ، ܒܕܠܗ ܟܫܘܬܢ ܘܟܐܟܠܝ، ܟܫܘܬܢ ܟܐܟܠܝ، ܐܘܡܪ ܢܩܚܐ ܕܒܪܝ ܡܫܓܠܝ، ܡܚܠܗ ܒܪܫܝ، ܡܪ ܕܗܡܐ ܛܪܘܕܐ ܓܥܦܝܢܐ ܠܐ ܚܙܝܢܐ ܡܫܓܠܝ ܙܠܡܢܐ. ܣܡܗ ܡܪܐ ܓܠܒܐ ܡܢܝܢܘ. ܐܝ، ܡܢ ܗܘܠܗ ܝܘ ܡܪܐ ܓܠܒܐ ܪܒܐ. ܡܗܘܠܗ ܓܪܓܝܣ ܡܢܝܘ ܚܕܝ، ܩܘܕܪ ܡܢܛܩܬ عبد الله ܟܠ ܗܪܟܐ ܓܥܦܝܢܐ ܠܗ ܪܡܚ ܓܡܠܚ ܒܫܘܩܐ. ܡܬܪܘ. ܗܘܠܗ ܐܠܗ ܐܡܪ عبد الله، عبد الله، ܐܡܪ ܟܝ ܥܡܘ، ܐܡܪ ܟܘܪܐ، ܐܡܪ ܛܘܓܠ ܠܗܪܟܐ. ܐܡܪ ܐܬܝ ܚܠܗ ܦܐܝܬ ܒܓܘܬܐ. ܒܓܘܬܐ ܘܕܥܪ. ܫܐܠ ܠܗ ܡܢܗ، ܡܪ ܩܝ ܐܘܟܐ ܣܡܠܘܟ؟ ܐܡܪ ܝܐ ܗܘ ܒܪܘ ܡܬܟܦܢ. ܡܢ ܓܣܘܝ، ܚܙܐ ܠܗ ܒܝܬܐ ܕܒܒܐ، ܡܢ ܚܝܨܪ ܡܘܝ ܠܗ ܙܐ. ܡܢ ܬܢܐ ܠܗ. ܡܪ ܨܦܪܐ ܟܝܒܐ ܟܘܪܚܐ ܥܡܘ ܒܪܘ ܕܓܪܓܝܣ، ܘܟܘܪܚܝܬܘ ܐܝ ܝܥܢܝ ܡܕܝܐ ܟܠܗ. ܘܚܦܠܗ ܘܗܢܝܕܗ ܘܓܙܝܕܗ. ܝܥܢܝ ܘܠܐ ܠܝܐܘ ܬܡܘܣ ܐܝܕܝܗ ܒܗܢܘ، ܝܥܢܝ ܣܡܘ service. ܐܝ، ܚܘܕܡܘ. ܚܘܕܡܘ. ܚܘܕܡܘ، ܐܝ، ܠܘܕ ܚܘܕܡܘ. ܩܕ ܐܝܫܡܘܟ ܫܦܝܢܐ ܐܡܘ ܙܒܢܘ. ܚܪܡܝܐ ܕܘ ܐܬܪܐ ܟܠܗ ܗܘܝ، ܘܣܘܠ ܕܝܕܢ ܣܝܕܝ ܗܘܝ. ܟܬܘܠܢ 150 ܫܝ ܢܩܠܝܐ ܥܘܢܐ ܘܥܙܐ. ܗܢܐ ܚܕܡܝ ܘܠܗ. ܐܢܐ ܩܐ ܡܩܐ ܗܘܢܘܢ ܠܡܘܪܘ، ܡܩܐ ܙܝܕܝ ܘܓܠܒܝ. ܐܢܐ ܩܘܥܢܘ ܡܝܘܪ ܡܠܐ ܕܘ ܥܡܘ ܟܘܟܠܘ ܡܠ ܕܘ ܥܡܘ ܗܕ ܡܚܬܡܘ ܥܡܘ ܘܡܝܕܬ ܣܝܕܝ. ܢܚܢܐ ܣܝܕܝ. ܘܗܢܐ ܚܕܡܝ ܘܡܠ ܕܝܕܢ ܘܙܝܕܘ ܦܝܪܘ. ܥܡܘ ܡܘܩܣܝ، ܐܘܟܐ ܗܬܐ ܬܫܥܝܬܘ ܓܠܒܐ ܥܬܝܩܬܐ ܗܘܐ، ܐܝܢܐ ܩܕ ܕܘܬܝܢܐ ܠܐ ܙܒܢܐ ܓܕܘܢܘܟ، ܡܢ ܫܘܓܠܘ ܣܝܡܝ ܗܘܐ ܡܕܝܬ، ܘܡܕܝܬ ܦܗܡܢܘ ܡܥܡܪܘܢܐ ܗܘܝܬܘ، ܩܘ ܡܚܟܬ ܠܢ ܐܝܫܡܘ ܡܢ ܡܥܡܪܟܘ ܡܕܝܬ، ܠܪܘܠܡܐ ܡܕܝܬ. ܟܐܡܪ، ܐܓܕܝܕܢ ܡܥܡܪܘܢܐ ܗܘܝ. ܕܬܐ. ܕܝܕܢ، ܕܝܕܢ. ܕܝܕܢ، ܐܝ. ܒܒܐ ܪܒܘ، ܐܝ، ܐܝ. ܒܒܐ ܝܘܣܦ، ܥܡܝ ܫܒܘ، ܐܝ، ܥܡܝ ܬܘܡܐ، ܐܝ. ܥܡܝ ܡܟܘ ܘܗܢܝ ܟܐܡܪ. ܐܝܟܘ ܡܥܡܪܐ؟ ܐܒܘܬܐ ܕܡܝܢܐ ܫܝܚ ܦܬܚ ܐܠܗ. ܡܥܡܪܐ ܐܘ ܩܨܪܐ ܓܡܗܘܪ. ܗܘ ܗܝܢܐ ܗܘܐ ܓܡܗܘܪ. ܐܘ ܩܨܪܐ ܓܡܗܘܪ ܒܘ ܓܠܒܐ، ܡܝܩܐ ܡܘ ܓܠܒܐ، ܠܘܟ ܒܘ ܣܝܦܐ ܘܝܠܗ ܟܕܥܢܘ. ܟܡܝܠܗ ܐܘ ܩܨܪܐ ܥܡܪܐ، ܗܘ ܥܡܝ ܫܒܘ ܘܐܢܝ. ܗܝ، ܡܪܐ ܟܠܬ، ܡܪܐ ܡܢ ܟܠܬ. ܠܘ ܟܠܬ. ܝܬܘ ܥܡܝ ܫܒܘ ܚܐ ܢܘ، ܝܬܘ ܕܘܙܠܡ ܗܘܝ ܘܠܐ ܦܪܘܟܘ ܝܢܐ ܩܐ ܚܬܘ. ܐܘܡܪ ܓܦܝܬܝܢ ܥܠ ܦܠܢ ܥܫܪܬܘ ܡܝܟܬܝܬܘ ܡܪܬܐ ܡܘ ܩܨܪܐ ܓܡܗܘܪ. ܡܥܡܪܐ ܠܗ ܩܨܪܐ. ܕܡܝ ܗܘܢ ܚܘ ܟܠܬ ܠܘ ܚܘ ܕܡܝ ܢܠܘ. ܓܦܝܬܝܢ ܥܠ ܦܠܢ ܥܫܪܬܘ، ܦܠܢ ܥܫܪܬܘ، ܦܠܢ ܥܫܪܬܘ. ܐܬܝ ܗܘܠܐ ܦܫܝ. ܓܦܝܬܝܢ ܦܠܢ، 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 ܦܠܢ. ܐܢܝ ܟܠܗ ܒܕܡܝ ܠܘ ܠܢ ܟܠܬ. ܘܡܢܩ ܐܝ ܓܪܚܬܘ ܡܗܘܠܐ ܥܠܝ ܓܪܚܬܝ ܐܪܝ ܝܬܐ ܕܘ ܐܓܐ. ܡܗܘܠܐ ܥܠܝ ܓܪܚܬܘ. ܡܠܐ ܬܝܘ ܩܠܝ ܬܝܘ ܕܝܕܝ ܘܡܩܨ. ܘܩܨܠܗ ܠܝܪܬܐ ܡܚܠܩ ܠܗ ܗܘܠܐ ܠܗ. ܠܥܡܝ ܫܒܘ. ܚܕܘ ܬܪܬܝ ܒܡܩܨ ܟܗܘܠܐ ܠܗ، ܡܠܐ ܒܣܝܘ، ܒܣܝܘ. ܓܡܗܘܪ. ܡܠܐ ܗܩܐ ܥܙܐ ܘܗܩܐ ܥܘܢܐ ܘܗܩܐ ܛܘܪܘܬܘ ܘܗܩܐ ܚܡܘܪܐ ܘܚܡܪܝܘܬܘ ܘܣܢܐ ܡܗܕܠܗ. ܘܝܠܗ. ܐܘ ܡܕܐ ܕܩܕܪ، ܐܡܪܠܗ ܗܘܠ ܐܦܫܐ ܡܢ ܕܘܬ ܥܠܝܟܘ ܐܚܢܐ ܡܣܘܠܢܐ. ܡܐ ܐܦܫܐ ܠܘ ܓܒܘ ܡܢ ܕܘܬ ܥܠܝܟܘ، ܐܝ ܡܣܘܠܝܐ ܪܘܚܝܟܘ. ܒܣ ܒܒܐ ܡܥܡܪܘ ܠܗ ܠܒܝܬܘ ܕܫܝܚ ܦܬܚ ܐܠܠܗ. ܐܝ، ܒܠܟܐ ܠܘ ܟܕܥܢܐ. ܐܝ، ܙܢܘ ܥܒܕܘ ܠܗ ܣܝܕܐ، ܐܝ. ܒܝܠܗ ܒܒܐ ܪܒܝ ܢܩܐ ܕܝܘܣܝܦܘ ܡܢܛܝܠܗ، ܥܠ ܟܕܥܘܐ ܫܝܚ ܦܬܚ ܐܠܠܗ ܬܪܝ ܠܗ ܕܘܬ. ܐܝ، ܕܥܝܘܪ، ܐܝ. ܗܝ ܐܘ ܓܕܘܬܝܢܐ ܠܐ ܒܬܪ، ܡܘܢܝܪ، ܐܒܘܬܐ ܫܦܝܪ̈ܢܐ ܕܡܕܝܬ، ܗܢܐ ܡܢܐ ܠܝ ܩܪܬܐ ܕܒܝܪ ܗܘܝ ܡܥܡܪܢܐ؟ ܐܝ. ܕܡܢ ܐܒܘܬܐ ܕܠܢܐ ܡܥܡܪܢܐ، ܒܥܡܝܬܘ ܡܠܢܐ ܡܥܡܪܢܐ، ܐܝ، ܐܝ، ܡܥܡܪܢܐ. ܒܚܘܪܝ ܓܒܪܝܐܝܠ، ܒܚܘܪܝ ܩܫܘ ܝܘܣܦ. ܩܫܘ ܝܘܣܦ، ܐܝ. ܚܬܘ ܡܥܡܪܢ. ܩܫܘ ܝܘܣܦ، ܒܥܒܕ ܐܠܠܗ ܨܝܘܕ ܘܚܡܨܘܢܐ ܕܗܝܕܘ. ܕܥܡܘ ܐܒܪܗܝܡ ܫܒܘ ܒܐ، ܐܠܐ؟ ܠܘ. ܠܘ ܟܕܥܢܐ. ܠܘ، ܠܘ. ܠܘ ܟܕܥܢܐ ܓܡܘ ܐܒܪܗܡ. ܠܘ ܟܕܥܢܐ، ܕܘ ܐܒܪܗܝܡ ܒܫܒܘ ܢܩܝܫܐ ܟܠܝܢܐ، ܘܕܘ ܐܝܣܚܩ ܢܩܝܫܝܢܐ. ܒܣ ܐܢܐ ܟܠܘ ܠܚܢܐ، ܠܘ. ܬܘܡܐ ܕܘ ܗܪܡܙ ܣܝܢܐ ܢܩܝܫܝܢܐ. ܐܘܟܝ. ܒܣ ܠܐ ܬܘܝܐ ܐܚܢܐ، ܠܘ. ܠܘ ܟܕܥܢܐ. ܐܘܟܝ. ܗܘܕܐ ܗܘܝܐ ܠܘ ܟܕܥܢܐ. ܐܘܟܝ. ܝܥܢܝ، ܗܘܠ ܕܦܐܫ ܡܕܝܬ ܗܝ ܡܥܡܪܘܐ، ܡܥܡܪܘܢܐ ܗܘܐ ܒܒܘܟ، ܡܘܢܝܪ؟ ܠܘ. ܠܘ. ܠܘ، ܗܘܠ ܠܒܕܐܝܐ، ܗܘܠ ܚܕܬ ܕܢ ܐܫܬܝܬ ܒܬܪ ܦܬܚܘܐ ܠܗ ܕܟܢܐ ܠܒܒܝ ܡܕܝܬ. ܦܬܚܘܐ ܠܗ ܕܟܢܐ. ܘܗܘܠ ܕܐܬܝ ܠܣܘܝܕ ܐܝ ܕܘܟܢܐ ܝܗܘܐ. ܗܘܠ ܕܐܬܝ ܠܣܘܝܕ ܒܕܟܢܐ ܝܗܘܐ. ܐܘܟܝ. ܩܕ ܦܝܫܝܢܐ ܐܫ ܡܘܩܐ ܒܘ ܙܒܢܘ ܥܬܝܩܘ، ܠܚܝܕܘܪ ܕܘܣܝܦܘ. ܡܕܝܬ ܓܠܒܐ ܢܘܫܗ ܩܛܠܘܐ. ܐܝ ܩܪܬܐ ܕܒܝܪ ܗܘܝ ܐܝ ܕܪܒܘ ܡܚܠܨ ܠܗ، ܐܙܠܐ ܠܥܝܘܪܕܘ، ܡܫܟܠܐ ܙܐ ܠܥܝܘܪܕܘ، ܠܡܢ ܗܘܠܐ ܠܗ ܢܣܝܘܢܐ ܕنصيحة ܕܙܠ ܠܥܝܘܪܕܘ. ܓܪܒܝܢܐ ܬܡܘ ܕܡܚܟܬ ܠܢ ܡܘܢܝܪ ܗܬ ܐܝ ܕܪܒܘ ܐܙܘܟܘ ܠܥܝܘܪܕܘ. طبيعي، ܐܝ ܩܪܬܐ ܕܢ ܓܠܒܐ ܗܘܝܐ ܟܬܘܠܢ علاقات ܣܢܝܐ ܥܡ ܢܘܫܐ ܓܠܒܐ، ܗܡ ܥܡ ܛܐܝܐ ܗܘ ܥܡ ܣܘܪܝܘܝܐ. ܗܘ ܐܓܠܒܐ ܐܝ ܩܪܬܐ ܕܢ ܫܩܠ ܠܗ ملك. ܥܡܝ ܥܒܕ ܐܠܠܗ ܫܩܠ ܠܗ ملك. ܫܩܠ ܠܗ ملك ܘملك ܓܠܒܐ. ܢܩܐ ܐܬܝ ܩܡܕܢܘܬܝܢܐ، ܩܡܕܢܘܬܝܐ إنه ܓܕܘܒܐ ܣܝܦܘ، ܣܝܦܘ ܕܢ ܐܪܡܢܘܝܐ ܒܕܝܠܗ، ܩܛܠܘ ܬܩܛܝܠܘ، ܫܡܝܥܐ ܕܝܕܢ، ܣܠܝܩܝ ܠܡܘܪ ܫܪܒܐ. ܡܘܪ ܫܪܒܐ، ܐܕܝܘܡܐ ܐܝ ܕܘܟܬܘ ܕܝ عسكرية ܕܡܕܝܬ، ܬܡܘ ܕܝܪܘܐ. ܫܡܐ ܡܘܪ ܫܪܒܐ ܗܘܐ. ܐܝ، ܐܝ، ܕܝܪܘܐ. ܐܝ. ܕܝܪܘܐ، ܕܝܪܘܐ ܒܝܐ، ܝܐ ܕܘ ܦܛܪܝܪܟܘ ܒܝܐ. ܐܘܟܝ. ܐܝ. ܫܡܐ ܡܘܪ ܫܪܒܐ ܗܘܐ. ܕܝܕܢ ܣܠܝܩܝ ܠܬܡܘ، ܡܥܠܠܗ ܣܝܓܘܢܐ ܠܚܕܘܪ ܕܡܘܪ ܫܪܒܐ. ܫܡܪ ܠܗ ܐܝ ܕܘܟܘܠܐ ܢܩܘܐ ܝܠܗ ܓܢ ܐܝܢܐ ܩܕ ܦܝܕܬ ܡܕܘܢ ܩܛܠܢܐ. ܡܣܠܩܐ ܟܠ ܡܕܐ ܡܕܬܐ ܠܬܡܘ. ܘܡܠ ܘملك، ܐܚܝܘܢ، ܓܘܒܘ، ܓܪܣܬܘ، ܟܠ ܡܕܐ ܡܣܠܩܐ ܠܬܡܘ، ܠܓܢ ܕܡܚܦܛܝ ܪܘܚܝܐ ܬܡܘ. ܒܣ ܒܬܪ ܐܬܝ ܬܪܝ شخصات. ܐܬܝ ܐܝܣܚܩ ܒܥܒܕܝܘ، ܘܥܡܝ ܚܢܐ ܒܥܡܝ ܓܒܪܝܐܝܠ. ܐܝܣܚܩ ܒܥܒܕܝܘ، ܥܡܝ ܚܢܐ ܒܥܡܝ ܓܒܪܝܐܝܠ، ܐܬܢ ܡܪܗ. ܐܬܢ ܡܪܗ ܠܟܘ ܦܝܫܝܬܘ ܗܪܟܐ. ܡܪܗ ܠܟܘ ܦܝܫܝܬܘ ܗܪܟܐ، ܐܝ ܩܘܬܟܘ ܠܟ ܡܟܦܝܘ. ܓܠܒܐ ܝܢܐ. ܐܝ ܛܝܘܬܘ ܓܠܒܐ ܝܘ، ܘܒܥܓܢܟܘ ܒܕܘܟܘܢܘ. ܘܒܥܓܢܟܘ ܒܕܘܟܘܢܘ. ܩܘܡܘ ܙܘܟܘ ܠܥܝܘܪܕܘ، ܓܠܒܐ ܡܥܡܘ ܓܢܘܩܠ ܬܡܘ. ܥܝܘܪܕܘ ܪܚܩܬܘ ܝܘ، ܥܠ ܕܝܪܝ ܝܘ. ܛܒܝ، ܐܙܢܝܘ ܕܝܕܢ ܠܥܝܘܪܕܘ، ܘܡܕܐ ܕܩܕܝܪܝ ܡܘܒܠܝ ܥܡܝܗ ܡܘܒܠܗ، ܘܡܕܐ ܕܠܐ ܩܕܝܪܝ ܬܠܠܗ. ܝܥܢܝ أغلب ܕܘܡܐ ܕܝܕܢ ܟܠ ܐܚܢܐ ܡܚܠܨܢܐ. ܐܝ، ܒܣ ܬܠܠܗ مسائل ܣܒܒ. ܐܝ، ܬܠܠܗ مسائل، ܗܢ ܢܥܝܡܝ. ܐܝ. ܢܥܝܡܝ ܩܝܡܬ ܠܝ. ܒܣ ܘܟܠܗ على حسب ܥܡܝ ܗܘ ܒܠܒܠ. ܐܝ. ܗܘ، تمام، ܗܘ. ܐܢܐ ܩܐ ܟܬܘܠܢ ܐܝ ܩܪܬܘ ܒܥܝܘܪܕܘ ܕܘܣܬ ܕܝܕܢ ܕܝ ܩܪܬܘ ܓܠܒܐ ܪܚܝܡܐ ܥܡ ܥܕܘܕܐ ܗܘܝܢܐ، ܐܝ ܩܪܬܘ ܒܓܪܝܓܘ، ܡܪܟܐ ܟܡܝܐ ܠܟܠܗ ܫܠܘܡܐ ܘܚܘܒܘ. 63 ܢܦܫܘܬܐ ܗܘܝܢܐ ܣܝܕܝܐ. 36 ܢܦܫܘܬܐ ܘܝܢܐ ܒܥܝܒܪܕܘܣ. 75 ܢܦܫܘܬܐ ܘܝܢܐ ܒܪܗܒܝ ܒܓܪܝܓܘ. ܣܛܘܡܐ ܒܓܪܝܓܘ. ܒܓܪܝܓܘ. ܣܘܥܡ ܓܘ ܥܕܬܐ ܒܓܪܝܓܘ. ܣܓܕܬܐ. ܒܡܕܪܐ ܒܓܪܝܓܘ ܘܝܢܐ. ܝܥܢܝ ܥܡܘ ܡܣܥܘܕ ܘܥܡ ܓܠܘܫܒܘ ܘܡܢܝ، ܠܝܩܪܬܐ ܕܒܐܪܗܒܝ ܡܩܬܠܟܘ، ܕܦܥܟܘ ܐܠܐ ܣܘܪ̈ܝܝܐ. ܝܩܪܬܐ ܕܢ ܟܕܡܠܢ ܟܬܘܠܢ سلاح، ܟܬܘܠܢ مال وملك، ܘܥܡܝ ܗܘܒܠ، ܝܥܢܝ، ܚܕ ܡܢ ܢܘܫ̈ܐ أول، ܝܥܢܝ، ܠܝܬ ܢܘܫܘ ܟܬܠܗ ܩܒܪܘ ܒܥܕܬܘ، ܒܘ ܣܝܦܐ ܟܠܗ غير ܡܢ ܥܡܝ ܗܘܒܠ. ܠܘܠܥܕܘ ܟܦܘ ܫܘ ܩܒܪܝܕܐ ܒܥܕܬܘ. ܗܢܓܝ ܟܬܘܐ ܓܒܪܘ ܘܬܠܝܠܗ ܐܝܕܘ، ܠܟܘ ܗܢܐ ܡܪܗ ܐܠܐ ܗܪ ܟܐ ܓܡܥܬܝܢܐ. ܘܠܐ ܕܐ ܓܡܥ ܚܓܝ ܐܚܡܕ ܐܓܐ ܕܥܘܝܢܐ، ܡܪܠܗ 105 ܦܫܟ ܟܬܘܠܝ، ܡܐ 105، ܚܡܫ ܘܒܣ ܚܕ ܫܡܝ. ܡܚܝܠܗ 100 ܦܫܟ. ܘܠܐ ܒܣ ܚܡܫ ܚܕ ܫܡܝ. ܒܒܝ ܢܩܠ ܠܗ. ܝܥܢܝ هو ܝܥܢܝ ܗܝ ܓܕܘܬܝܢܐ ܠܥܡܘܟ ܗܘܒܠ، ܒܣ ܐܝܢܐ ܩܕ ܟܬܘܐ ܕܡܝܢܐ، ܐܘ ܣܝܦܘ ܒܥܝܒܪܕܘ، ܗܬܘ ܟܬܘܠܟܘ ܫܡܝܕܘܢܐ ܬܠܝܐ ܒܘ ܒܝܬܘ سلاح. ܡܢ ܥܡܝ ܡܚܪܒܘܢܐ، ܥܡܝ ܡܟܘ ܡܚܪܒܘܢܐ، ܥܡܝ ܫܒܘ ܡܚܪܒܘܢܐ. ܟܬܘܠܢ، ܐܝܢܐ ܩܕ ܟܝܟܐ ܦܐܝܬ ܐܘ وقت، ܘܗܢܘ ܐܘ ܦܫܟ ܬܝܡܝ، ܗܘܝ ܟܝܟܐ ܕܥܝܩܘܬܐ ܥܠ ܥܝܒܪܕܘ، ܩܐܡ ܕܝܕܢ ܡܪܗ ܠܘ ܡܣܥܘܕ ܘܠܐ ܚܒܪܘܢܐ ܟܬܘܐ ܠܚܕܘܪܝܐ، ܐܡܝ ܐܚܢܢ ܟܬܠܢ ܦܫܟ ܘܢܘ، ܬܠܝܐ ܒܡܕܝܬ. ܩܦܨܘܢܐ. ܩܦܨܘܢܐ ܘܟܬܠܢ ܬܠܝܐ ܒܡܕܝܬ ܟܠܘܙܢ ܕܘܬܐ ܥܡܝܢܐ، ܥܡܝ ܬܘܡܐ ܚܕ ܘܐܪܒܥܐ ܫܚܨܬ ܐܚܪ̈ܢܐ ܐܥܡܐ، ܠܐ ܒܢܙܢ ܥܠ ܚܝܐ ܒܢ مجبور ܕܘܬܢ ܡܠܟܘܢܐ، ܟܘܟܝ ܪܚܩܬܐ، ܠܠܝܘ ܝܘ تهلكة ܝܘ. 12000 ܥܣܟܪ ܟܬܘܐ ܥܠ ܥܝܒܪܕܘ، ܗܢܝ ܐܝܕܘܠܗ ܠܚܡܐ ܒܘܠܗ. غير ܡܥܡܘ. 12000. غير ܡܩܪܝܐ ܘܬܪܛܝܐ. ܩܐܡ ܫܝܥܐ ܐܪܒܥܐ ܓܒܪ̈ܐ ܕܟܬܘܐ ܚܝܣܐ ܥܡ ܥܡܝ ܬܘܡܐ، ܘܚܕ ܡܢܗ ܓܕܝ ܘܐ، ܕܘ ܓܕܘ. ܒܒܝ ܝܥܢܝ، ܥܡܝ ܬܘܡܐ، ܐܙܢ ܒܠܠܝܘ ܘܕܥܝܪܝ ܒܠܠܝܘ. ܝܥܢܝ ܒتهلكة، ܝܥܢܝ ܒܘ ܙܒܢܘ ܕܘ ܣܝܦܘ. ܒܘ ܙܒܢܘ ܬܡ، ܒܘ وقت ܟܬܝܘ ܚܪܦܬܘ ܕܟܡܘܚܢ ܒܚܕܘܕܐ. ܝܥܢܝ، ܬܠܠܗ ܪܘܚܝܐ ܐܝܢܐ ܩܕ ܢܦܝܩܝ ܘܐܝܢܐ ܩܕ ܥܒܝܪܝ ܣܬܢܐ ܒܓܠܒܐ، عجائب ܥܒܝܪܝ ܠܝܩܪܝܬܘ. ܡܢ ܟܘܬܢ ܡܝܕܝ ܡܘ ܒܝܬܘ ܡܓܒܝܟܘ؟ ܟܘܬܢ ܡܝܕܝ ܡܪ ܫܪܒܐ، ܐܡ مسائل ܕܬܠܝܘܠܢ ܩܦܨܘܢܐ ܘسلاح ܘܡܝܕܝ ܕܟܬܘܐ ܗܢܘ ܦܐܫܘ ܬܡܘ ܡܢܛܠܢܐ، ܠܓܢ ܡܩܘܢܝ جبهة ܕܩܘܕܪܝ ܡܕܘܡܝ ܚܪܒܬܐ. ܐܚܢܐ ܒܘܬܐ، ܐܒܘܬܐ ܟܠܗ ܚܒܣܢܐ ܒܥܕܬܘ ܘܟܠܗ ܢܛܪܝ ܩܛܠܝ ܟܠܗ. ܚܡܫܐ ܫܚܨܬ ܡܢܝܢܐ ܟܬܘܐ ܒܪܗܒܝ. ܘܥܡܝ ܒܪܨܘܡܘ، ܘܥܡܝ ܥܬܘ، ܘܥܡܝ ܫܒܘ، ܥܡܝ ܡܟܘ، ܘܥܡܝ ܗܘܒܠ. ܚܡܫܐ ܫܚܨܬ ܡܢܝܢܐ ܒܪܗܒܝ ܟܬܘܐ ܥܡܝ، ܐܝܢܐ ܩܕ ܐܙܢ ܦܬܚܝ ܘܛܪܕܝ ܥܕܬܐ ܕܒܘܬܐ. ܕܐܝ ܐܣܝܪ̈ܐ. ܐܝ، ܕܐܝ ܐܣܝܪ̈ܐ، ܐܝ. So، ܗܬܐ ܣܢܐ ܦܪܟܝܐ مهم ܘܐ ܕܬܪܠܗ ܘܗܢܘ، ܐܝ مجادلة ܕܘ ܥܡܝܕܢ ܕܡܕܘܡܘ ܘܩܘܝܘ ܩܬܠܐ جسارة ܝܥܢܝ، ܩܝܬܐ energy ܒܘ ܗܢܘ. ܕܥܪܝܢܐ ܠܘ ܫܘܠܘ ܕܥܡܘܟ ܗܘܒܠ. ܕܥܪܝܢܐ ܠܘ ܫܘܠܘ ܕܥܡܘܟ ܗܘܒܠ. ܐܝܐ ܡܚܪܒ ܠܗ ܓܠܒܐ، ܚܪܒܘܢܘ ܩܘܝܘ ܗܘܐ، ܒܣ ܩܛܝܠ ܒܘ ܣܝܦܘ ܐܘ ܒܬܪ ܡܘ ܣܝܦܘ؟ ܥܡܝ ܗܘܒܠ ܩܛܝܠ ܒܬܪ ܡܘ ܣܝܦܘ. ܒܬܪ ܡܬܟܠܝ ܐܘ ܣܝܦܘ. ܬܪܬܝ ܫܢ̈ܐ. ܐܝ، ܒܬܪ ܡܬܟܠܝ ܐܘ ܣܝܦܘ. ܝܥܢܝ فرار ܘܝܕܝ عسكرية. ܒܬܪ ܬܪܬܝ ܫܢ̈ܐ ܦܐܫ ܒܥܝܒܪܕܘ ܡܝ فرارܬܝ. ܐܢܐ ܩܙܢ ܕܡܛܢ ܕܩܢܐ ܕܩܝܣܐ ܠܓܢ ܐܘ مختار ܕܥܝܒܪܕܘ. ܐܢܐ ܩܐ ܐܣܠܗ ܝܬܝ ܟܬܕܪܒܘܟܐ ܦܘܫ ܒܓܘܗܪܐ. ܐܬܝ ܗܢ ܡܝ ܚܨܪܝܐ ܗܢ ܡܝܐ، ܐܘܠ ܕܐܬܢ ܢܩܐ ܐܣܪܝܐ ܟܝܟܝ ܒܢܩܕܝ ܕܘ ܕܪܒܐ، ܡܐ ܚܬܐ ܡܝ ܚܨܪܝܐ ܡܝܐ ܥܠܝ ܩܛܠܢ. ܕܩܢܐ ܗܢܘ ܟܬܒܘ system إنه ܩܕ ܙܢ ܡܢܛܢ ܠܝ ܩܪܝܬܘ مسائل. ܩܝܣܐ. ܩܝܣܐ. ܩܝܣܐ ܠܓܢ، ܠܘ مختار. ܐܝ. إنه مختار ܟܘ تعدى عليه. ܐܝ، ܢܩܐ ܥܡܝ ܗܘ ܒܠܒܥ ܕܙܐ، ܠܒܥ ܕܙܐ وقت ܦܝܣܒܐ، ܥܠܝ ܡܬ ܟܬܒܘ ܬܡܐ ܐܡܪܐ مجبور ܕܐܬܘ ܗܘ ܒܠܣܢ ܥܡܝܢܐ، يعني، ܡܝܕܝ جسارة. ܐܙܐ ܥܡܝ، ܚܕܘ ܡܚܟܐ ܠܗ ܠܒܒܝ، ܗܢܟ ܠܐ ܕܝܥܝ، ܐܕܝܥܝ ܣܘܪܝܝܐ ܒܣ ܠܐ ܕܝܥܝ ܐܘ ܗܘܒܠ، ܟܬܝܘ ܐܘ ܗܘܒܠ. ܓܕܝ ܡܪܘ ܕܕܥܝ ܐܘ ܗܘܒܠ ܕܩܛܝܠ. ܟܕܣܝܡܝ ܗܘܘ ܢܛܪܘܢ ܗܙܢ ܬܘܙܡܢܝ. ܟܕܣܝܡܝ ܗܘܘ ܝܪܚܐ ܡܫܬܘܬܐ ܒܘ ܗܢܐ. ܗܢܓܝ ܟܬܒܘ ܠܗ ܫܡܘ ܝܩܘܪܐ ܘܡܚܪܒܘ ܟܝܣܐ. ܐܩܐ ܬܡܘ ܡܘܚܐ ܦܝܬ ܣܗܕܘ، ܡܘܚܐ ܣܡ ܠܗ ܩܒܪܘ ܒܥܝܬܐ. ܝܐ، ܥܡܢ ܦܪܓܘܢܝܕܢ ܘܝܩܘܪ ܐܣܟܢܕܪ ܒܬܘ ܟܘܡܪ ܐܘ ܗܘܒܠ ܣܗܕܘ ܗܘܐ. ܐܘܟܐ ܟܘܟܘܬܘ. ܘܥܡܢ ܦܪܓܘܢܝܕܢ ܣܡܝ ܡܝܬܐ ܡܫܪܘܠܘ ܘܛܝܒܝܕܐ ܟܠܗ ܠܘ ܩܕܢ ܘܩܘܪܝܢܘ ܠܗ، ܒܣ ܐܘ ܡܕܐ ܕܦܗܡܢܘ ܡܝܢܐ ܟܘ ܒܠܟܘ ܫܠܘܡܐ ܘܟܘܡܪ ܐܠܘ ܥܘܡܪܘ ܕܡܪ ܘܝܠܢ ܡܘ ܫܘܚ، ܗܝ ܟܘܡܪ ܡܬܝܩܢܘ ܐܠܗ ܟܘ ܡܓܠ، ܟܘܡܪ 116 ܐܫܢ̈ܐ ܣܡ ܘܝܠܗ. ܐܘܩܐ ܟܘܡܪ. ܒܒܝ ܐܘܩܐ ܒܠܟ، ܒܒܝ ܟܘܡܪ 112، 113، ܐܝ، ܐܘ. ܝܥܢܝ، ܣܡ ܘܝܠܗ ܥܘܡܪܘ ܓܠܒܐ. ܐܝ. ܓܘܪܢ، ܝܐ. ܘܓܝܪ ܢܘܫܐ ܒܥܒܕܘ ܗܬܘ ܐܙܘܟܘ ܓܠܒܐ، ܟܠܗ ܡܚܠܨ ܠܗ ܐܘ ܩܛܝܠܝ، ܒܥܒܕܘ ܓܝܪ ܢܘܫܐ ܡܘܢܝܪ؟ ܒܐ ܓܝܪ ܡܥ ܥܡܝ ܗܘܒܠ ܡܢ ܩܛܝܠ ܒܘ ܣܝܦܘ، ܡܕܝܒܐ. ܥܡܝ ܕܚܘ ܒܒܐ ܕܚܘ ܩܛܝܠ. ܕܚܘ، ܒܚܠܦ ܘܚܬܢܐ ܝܕܢ. ܠܘ ܒܒܐ ܕܚܘ ܒܥܡܝ ܒܚܟܐ. ܗܝ، ܥܡܝ ܒܚܟܐ ܩܛܝܠ، ܥܠܝ ܩܨܚܢܐ، ܐܝ. ܥܠܝ ܩܨܚܢܐ ܒܗܢܐ. ܐܝ، ܩܛܝܠ ܬܡܐ. ܐܝ، ܕܘܠܐ. ܠܘ ܟܕܥܢܐ ܡܢ ܩܛܝܠ. ܒܣ ܩܛܝܠ ܥܡܝ ܚܒܝܒ؟ ܐܝ، ܥܡܝ ܚܒܝܒ، ܐܝ، ܒܥܒܕܘ ܩܛܝܠ، ܐܝ. ܠܘ ܒܘ ܕܪܒܘ. ܒܘ ܕܪܒܘ ܣܘܚܘܬ. ܣܘܚܘܬ، ܒܪܐܘ. ܣܘܚܘܬ، ܐܝ. ܗܢܝ ܩܛܝܠܝ. ܙܐܬܢ ܗܘܠ ܕܡܫܟܐ ܠܢ، ܚܟܡ ܠܢ ܒܢܗܪܘܙܘ، ܒܛܠܘ ܩܛܠܐ ܕܡܫܝܚܝ̈ܐ. ܡܢ ܢܦܩ ܗܘܠ ܕܘܟ ܕܡܝ ܦܪܩ ܩܛܠܝ ܗܘܠ. ܗܢܘ ܒܬܪ ܡܘ ܣܝܦܘ ܝܥܢܝ. ܗܕܐ ܒܬܪ ܡܘ ܣܝܦܘ ܩܛܝܠ ܥܡܝ ܚܒܝܒ. ܐܝ. ܐܝܢܐ ܩܕ ܩܛܝܠ، ܡܫܟܐ ܠܢ ܥܠܝ. ܐܝ. ܡܫܟܐ ܠܢ ܥܠܝ، ܐܠܐ ܩܛܠܝ ܗܘܘ ܓܠܒܐ، ܡܢ ܢܦܩ ܗܘܠ ܚܙܢܘ ܒܛܘܪܐ ܩܛܠܝ ܗܘܘ. ܡܫܟܐ ܠܢ ܥܠܝ، ܐܟܠ ܠܗ ܚܒܝܣ. ܡܢ ܩܘܛܐ ܗܘܐ ܠܗ، ܗܢܘ ܐܝ ܚܟܘܡܐ ܗܘܐ، ܐܝ ܓܝܪܢܐ ܗܘܐ ܝܢܐ؟ ܐܝ ܓܝܪܢܐ ܗܘܐ. ܐܝ ܓܝܪܢܐ. ܐܝ. ܡܫܟܐ ܠܢ ܥܠܝ، ܗܢܝ ܕܩܛܠ ܠܗ ܥܡܝ ܚܒܝܒ، ܐܟܠ ܠܗ ܚܒܝܣ، ܐܝܕܝ ܒܬܪ ܡܢ ܩܝܘ ܟܠܝ. ܟܠܝ ܘܩܛܠܘ. ܚܪܬ محبوسي، ܦܪܚܬ ܩܘܛܐ محبس. ܟܝ ܟܗܢܘ ܥܠܝ. جزا. ܐܝ، ܐܘ ܣܝܦܘ ܫܡܥܢܘ ܗܘܟܐ ܡܗܢܐ ܡܕܝܘܝܐ، ܟܡܝ، ܐܝܢܐ ܩܕ ܒܥܒܕܘ ܟܘܝ ܣܝܦܘ، ܫܝܚ ܦܬܚܘܠܠܗ ܟܘܬܐ ܠܬܡܘ ܕܐ ܗܬܘ ܡܥܡܪܟܘ ܒܝܬܝܕܐ، ܘܕܥܝܬܘ ܘܝܠܗ، ܗܘܝ ܠܗ ܠܝ ܩܪܬܐ ܕܒܝܪܐ ܗܘܝ ܡܝܩ ܡܘ ܣܝܦܘ ܐܥܡܐ ܐܝ ܣܘܪܐ، ܟܦܠܘܟ ܬܡܘ ܡܚܟܬ ܠܢ ܡܢ ܗܘܝ. ܗܘܟܐ ܒܕܝܘ، ܘܓܕܘ ܕܒܒܝ، ܒܒܐ ܪܒܐ ܟܡܝܢܐ ܠܗ، ܫܡܗ ܝܥܩܘܒ. تقريبا ܡܘ ܣܝܦܘ ܒܠܟܝ ܟܡܐ ܗܘܐ ܠܗ 50 ܫܢ̈ܐ ܡܝܕܐ. ܐܝ ܚܟܘܡܐ، ܒܬܪ ܡܬܚܪܐ إنه ܠܟ ܢܦܩܝ ܪܫܘ، ܓܪܒܝܢܐ ܡܢܣܝܡܝܢܐ ܫܠܘܡܘ، ܘܒܘ ܫܠܘܡܢܘ ܝܐ ܓܒܠܦܝܢܐ ܠܢ ܝܐ ܩܛܠܝܢܐ ܠܢ ܒܘ وقت ܕܘ ܫܠܘܡܘ. ܝܥܢܝ ܟܡܬܝܩܢܘ ܗܘܟܐ ܗܘܐ ܐܝܢܬܐ. ܡܢ ܛܠܥ ܥܡ ܪܘܚܝܐ، ܓܕܝ ܡܚܟܐ ܗܘܐ ܘܒܒܘ. ܡܪܘܐ، ܡܢ ܛܠܥ ܥܡ ܪܘܚܝܐ، ܝܐ ܕܝܪܘܝܘ ܝܐ ܚܣܝܘ، ܡܡܪܕܝ. ܡܢ ܛܠܥ ܣܘ ܒܒܐ ܪܒܘ، ܣܘ ܓܕܘ، ܡܪܐ ܘܟܘܗܢܘ ܟܘܡܪ ܠܘ ܒܒܐ ܪܒܘ ܟܘܡܪ، ܟܟܐ ܝܥܩܘܒ، ܟܠܗ ܟܐܬܝܢܐ ܬܝܣܝܡܝܢܐ ܫܠܘܡܘ. ܒܒܐ ܪܒܐ ܟܡܠܐ ܟܐܡܪ، ܗܠܐ ܐܝ وضعية ܠܬܝܘ ܚܕܘ ܡܝܕܐ ܕܟܐܡܪ. ܐܡܪ ܐܒܘܢܐ، ܟܠ احترام، ܟܠ ܐܝܩܪܐ ܠܘܟ، ܟܒܥܝܢܐ ܣܝܡܝܢܐ ܫܠܡܐ ܥܠ ܐܝܕܘܟ، ܒܣ ܡܬܝܩܢܐ ܕܓܘܩܘܬ ܠܝ ܗܬ ܣܒܚ ܢܣܬܐ. ܐܝܕܐ ܟܒܥܘ ܐܝ ܚܟܘܡܐ ܕܣܝܡܘ ܫܠܡܐ، ܐܝܕܐ ܫܪܠܘܝܘ، ܐܡܪܢܘ ܟܕܥܢܘ الشيخ فتح الله. ܘܓܕܢܝ ܝܘ، إنسان بشرف ܝܘ، ܘإنسان ܪܚܝܡܘ ܝܘ. ܗܢܝ ܕܠܚܕܪܝ ܢܣܐ ܟܠܗ ܟܡܬܝܩܢܝ ܠܗ ܘܟܪܚܡܝ ܠܗ. ܐܝܢܐ ܩܐ ܕܘܬܐ ܗܘ ܡܚܬ ܥܠ ܒܟܬܗ، ܐܝܢܐ ܩܝܘ ܟܣܝܡܝܢܐ. ܣܝܡܝܢܐ ܫܠܡܐ ܥܠ ܐܝܕܗ. ܥܠ ܐܝܕܗ. ܐܝ ܚܟܘܡܐ ܟܙܟܡܬܐ ܝܘ الشيخ فتح الله. ܝܥܢܝ ܗܢܘ ܡܢ ܗܘܐ ܐܫܡܗ ܕܗܘ ܐܗܠܢ ܕܬܚܘܡ ܠܘܟ؟ ܒܒܐ ܪܒܘ ܟܡܝܢܐ، ܐܫܡܗ ܝܥܩܘܒ. ܥܡܘܟ ܝܥܩܘܒ ܗܘܐ. ܒܒܐ، ܘܒܒܐ ܪܒܘ. ܥܡܝ ܬܐܘܡܐ ܥܡ الشيخ فتح الله ܬܠܡܝܕܐ. ܐܝ. Okay، ܟܙܢ، ܐܝ ܚܟܘܡܐ ܟܙܟܡܬܐ ܝܘ الشيخ فتح الله. ܟܙܟܡܬܐ ܝܘ الشيخ فتح الله. الشيخ فتح الله ܟܡܠܡ ܟܡܐ ܡܢ ܕܝܕܢ، ܟܡܪܐ ܒܣܘܪܝܝܐ ܝܐ ܒܡܟܡܪܐ، ܟܐܡܪ. ܬܘܬ ܗܢܟ ܥܬܝܩܬ ܛܘܝܪܐ ܘܚܪܝܒܐ. ܡܣܠܡܢ ܕܡܝܢܐ، ܡܣܠܡ ܘܨܠܚ ܕܬܐ ܘܣܐܘܢ تسليم. ܟܐܡܪ ܡܢ ܬܘܬ ܦܢܓܬܟܘ ܥܬܝܩܐ ܟܡܐ ܚܪܝܒܐ ܕܟܬܢܐ، ܬܘ ܠܢܐ ܓܕܡܝܢܐ ܡܣܠܡܐ. ܓܕܡܝܢܐ ܠܢ ܐܟܝܣܐ ܠܒܝܬܘܢ، ܥܝܢܝ ܐܘܟܣܐ ܟܐܡܪ. ܐܠܐ ܟܐܡܪ ܘܝܢܐ ܒܕܝܩܐ، ܕܠܘܙܐ ܡܚܝܢܝ ܝܘܢܣܬܐ. ܝܥܢܝ، ܘܙܠܡ ܡܚܬ ܠܗ ܪܘܚܐ ܥܠܝܢܐ. ܒܘܫ ܟܠܢܘ، ܐܢܐ ܟܡܢ ܥܡܝ ܬܐܘܡܐ ܐܬܝ ܗܘܐ ܥܡ الشيخ فتح الله ܒܒܐ. ܥܡ الشيخ فتح الله ܥܡܝ ܬܐܘܡܐ ܐܬܝ ܗܘܐ ܘܒܒܝ ܗܢܝ، ܐܬܢ ܝܬܝ ܣܘ ܐܒܪܗܝܡ ܟܗܘܝ ܘܛܝܘ، ܝܬܘ ܥܠܘܡܐ ܥܡܝ ܫܡܥܘܢܐ. ܥܠܘ ܒܝܬܝ ܕܐ، ܢܩܘ ܒܝܬܝ ܕܐ ܡܠܝܘ ܚܝܬܐ ܙܬ ܘܩܪܒܝ، ܘܒܝ ܦܪܝܕ ܙܬ ܘܟܕܥ ܡܩܘܐ. ܝܥܢܝ، ܗܡܝ ܩܪܬܘ ܕܒܝܪ ܗܘܝ، ܗܝ ܗܘܐ ܗܘܝ سبب ܟܡܝܬܘ الشيخ فتح الله ܕܐܟܝܠܗ ܒܘܫܘܠܘ. ܟܦܠܢ ܗܘ ܩܕܡܝ؟ ܝܥܩܘܒ، ܫܡܗ ܝܥܩܘܒ، ܝܥܩܘܒ ܗܘܐ، ܕܥܘܐ ܠܗ، ܡܫܬܥܐ ܠܗ ܕܘܪܘ ܓܠܒܐ ܒܘ ܡܬܝܬܘ ܕشيخ فتح الله. ܗܘ ܚܝܐ. Okay. ܒܬܪ ܟܬܘܝ ܡܘ ܣܝܦܘ، ܥܡܝܟܘ ܒܠܕܝ ܟܘܡܩܛܠ ܒܬܪ ܡܘ ܣܝܦܘ، ܐܝ ܩܪܬܘ ܒܬܪ ܡܝ 2 ܐܫܢ̈ܐ ܟܘܬܝܘ ܠܡܕܝܬ. ܐܝ ܕܪܒܘ ܟܘܬܢ ܟܬܐ ܒܘܬܐ، ܟܬܐ ܐܪܥܘܬܐ، ܡܢ ܟܘܐ، ܡܐ ܐܝ ܕܪܒܘ ܟܘܬܢ ܕܝܣܐ ܠܡܕܝܬ؟ ܟܝ ܬܟܘ ܝܕܥܬܘ؟ ܚܕܡܠܢ ܡܢ ܕܢܦܩܘ تقريبا ܡܩܛܠ. ܡܘܦܩ ܫܚܠܐ ܦܫܟܐ ܕܡܝܐ ܩܛܠܝܘ. ܓܢ ܨܘܚܐ ܠܓܢ ܡܢܝ. ܐܝܢܐ ܩܐ ܕܐܬܝܢܐ ܠܡܕܝܬ ܕܝܕܝ، ܡܕܝܢܐ ܐܢܐ ܐܪܥܘܬܝܕܢ ܟܠܗ ܡܕܢܐ ܠܛܝܐ، ܒܘܬܐ ܡܕܢܐ ܠܛܝܐ، ܒܘܬܐ ܘܗܢܐ ܟܠܗ ܐܓܡܬ ܐܫܒܝܒܟ، ܐܬܪܥܐ، ܐܓܠܐ ܬܡܝܕܐ ܠܬܪܠܐ. ܝܥܢܝ ܗܣܡܐ ܬܠܢ ܘܡܝܕܐ ܟܬܒܠܟܘ. ܬܠܢ ܠܘ ܕܡܕܝܬ ܟܠܗ، ܠܘ ܕܝܕܢ ܒܣ. ܝܥܢܝ أبدا. ܐܬܢ ܐܝܕܝ ܒܕܝܠܢ، ܕܝܕܢ ܓܙܘܪܥܝ ܐܗܢܘ، ܐܢܐ ܐܪܥܘܬܘ ܕܟܡܝܢܐ ܘܠܢ ܘܫܠܘ، ܒܐ. ܫܠܘ، ܐܝܓܪܡܐ، ܘܩܪܘܚܘ، ܐܢܝ ܟܠܗ. ܐܥܪܢܣܘ ܡܕܝܘܠ. ܐܝ، ܐܥܪܢܣܘ ܡܩܛܠ، ܐܥܪܢܣܘ ܙܢܕܘܪܢ، ܢܚܝܕܝ ܐܥܪܢܣܘ محاربة محدودة. ܢܩܐ. ܝܥܢܝ، ܒܥܣܩܘܬܘ ܪܒܬܘ ܕܝܣܐ ܡܬܟܘ ܐܡ ܡܠܟܬܟܘ ܘܐܢܐ ܐܪܥܘܬܬܟܘ. ܓܠܒܐ، ܓܠܒܐ ܥܣܩܘܬܘ. ܐܙܢ ܕܝܕܢ ܕܘܪܢܐ ܥܪܢܣܘ ܩܝܡܝ ܕܡܩܬܠܝ ܥܡܝ. ܝܥܢܝ، ܐܝܢܐ ܩܕ ܟܡܝܢܐ ܥܪܢܣܘ ܐܡܐ ܫܠܡܘܢܐ. طبيعي، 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 ܐܡܐ ܫܠܡܘܢܐ ܕܥܪܢܣܘ، ܠܘ ܐܣܪ ܬܡܐ، طبيعي. ܗܘܝ ܩܠܐ. ܗܘܝ ܩܠܐ ܬܡܘ، ܘܒܒܘ ܓܕܝ ܢܥܝܡܘ ܗܘܐ، ܠܥܡܝ ܬܐܘܡܐ ܘܠܥܡܝ ܚܢܐ ܡܫܝܥܐ ܐܡܪܗ ܙܘܟ ܐܝܦܘ، ܙܘܟ ܠܡܕܝܬ، ܡܢܬܐ 12 ܟܪܥܡܘ. ܗܘ ܗܘܪ، ܕܪܝ ܗܘܪ. ܒܠ ܥܙܝܙܟܐ ܡܫܝܥܐ ܘܠܗ ܥܣܟܐ ܥܡܝ. ܠܘ، ܒܪܓܢ ܒܢܗܪܘܬܐ. ܐܢܐ ܕܘܪܝܘ، ܐܢܐ ܩܐ ܐܘܡܠ، ܐܕܝܕܢ ܕܘܪܝܘ ܐܘܕܠ، ܐܘܡܠ ܓܠ ܒܢܗܪ، ܒܡܗܡܕܘ، ܡܘܦܠܓܘ. ܡܘܦܠܓܘ. ܐܘܡܠ ܓܕܝܕܢ. ܡܘܦܠܓܘ. ܘܙܪܥܐ ܡܓܝܣܝ ܘܡܘܦܠܓܘ. ܝܥܢܝ ܡܘܫܟܠܐ ܐܢܐ ܡܥܘܢܝܘ ܝܥܢܝ. ܝܥܢܝ ܡܥܘܢܝܘ. ܝܐ. ܟܘ ܕܥܪܝܬܘ ܠܡܕܝܬ، ܐܝܩܪܬܘ ܒܬܪ ܡܢ ܟܘ ܣܝܡܘ. ܒܕܝܘ ܕܝܬܢܐ ܒܘ ܫܘܓܠܘ ܕܣܝܡܘܐ، ܥܡܪܬ، ܡܢ ܟܘ ܣܝܡܝ ܡܕܝܬ ܒܬܪ ܡܘ ܣܝܦܘ؟ ܗܘ ܐܙܢ، ܗܢܘ، ܚܛܘܛܘ ܛܘܝܪܘ ܐܒܙܘܪܘ. ܡܣܝܡܝܢܐ ܢܩܡ ܕܡܫܝܢܐ ܘܝܘܣܐ ܡܫܠܘ ܕܘ ܩܨܪܘ، ܗܘܠ ܡܕܝܬ ܡܢܛܐ ܐܒܙܘܪܘ ܒܢܗܪܘܙܘ، ܒܡܗܡܕܟܐ. ܡܢܛܐ ܐܒܙܘܪܘ ܕܘܪܝ ܡܟܡܠܝ. ܐܢܐ ܩܡܬܝ ܠܝ ܡܥܪܬܐ ܕܓܘܪܣܘ، ܫܡܐ ܗܘܪ ܗܘܪ. ܕܐ ܥܠ ܣܘܝܐ ܘܕܐ ܡܕܝܬ، ܘܙܪܓܐ ܠܚܕܘܕܐ، ܘܦܠܩܐ ܦܠܩܐ ܕܐ ܬܘܢܩܕܬܐ. ܐܡܪܘ ܕܙܝܢܘ ܠܣܝܕܝ ܡܢ ܣܡܢܘ ܠܗ. ܐܝܟܐ ܣܘ ܟܙܝܠܝ ܩܪܝܬܘ. ܐܬܝ ܠܡܕܝܬ ܕܪܐ ܠܗ ܗܘܪ، ܡܘܡܛܐ ܠܗ ܗܘܪ ܕܡܕܝܬ ܡܫܠܘ ܕܘ ܩܨܪܘ، ܘܡܟܪܨܢܐ، ܘܡܕܢܐ ܪܥܘܬܐ. ܡܕܢܐ ܪܥܘܬܐ ܒܙܘܪܝܐ. ܐܝ، ܒܙܘܪܝܐ ܒܐ، ܡܢ؟ ܥܡܘ ܡܘܩܣܝ، ܟܘ ܡܝܕܥܝܬܘ ܐܢܐ ܪܥܘܬܬܟܘ ܟܕܥܪܝ ܠܡܕܝܬ ܒܬܪ ܐܝܩܪܬܘ ܡܘ ܟܣܝܡܘ ܡܕܝܬ، ܡܢ ܫܘܓܠܘ ܟܘ ܣܝܡܝ؟ ܒܬܪ ܡܘ ܫܘܓܠܘ ܟܣܝܡܝܬܘ ܟܘܡܪ ܒܐ، ܒܬܪ ܐܝܕܝ ܡܘ ܣܝܦܘ. ܒܬܪ ܡܘ ܣܝܦܘ. ܒܬܪ ܡܘ ܣܝܦܘ، ܐܢܐ ܩܐ ܙܘܩܪܝܘ ܥܒܝܬ، ܐܢܐ ܩܐ ܙܘܩܪܝܘ ܓܡܘܬܘ، ܗܢܘ ܫܘܩܘ، ܘܐܝ، ܝܥܢܝ ܡܢ ܕܘܝܘ ܡܝܠܗ ܐܡܐ ܕܘ ܩܪܫ ܡܝܢܐ ܢܚܬܝܘ ܠܗܘ. ܦܬܚܝܘ ܓܒܘܢܐ، ܦܬܚܝܘ ܡܥܪܐ، ܦܬܚܝܘ. ܕܠܗ ܡܘ ܨܦܪ، ܐܚܝ ܒܕܠܗ ܡܘ ܨܦܪ، ܡܝܩܪܘ ܐܒܪܗܡ. ܩܕ ܡܠܢ ܝܥܢܝ، ܘܡܠ ܡܕܐ ܘܡܠܟ ܡܕܐ، ܐܫܒܝܒܟ ܡܕܐ، ܝܥܢܝ، literally ܡܕܐ. ܬܒܝ ܡܕܝܬ ܟܠܗ. ܝܐ. ܘܕܩܪܝܐ ܘܬܝܕܢ ܣܢܐ ܓܠܒܐ. ܠܐ، ܕܪܘܡܢܝ ܓܝܒܐ ܦܬܚܐ ܠܗ ܟܕܥ ܟܡܐ ܡܥܪܐ ܟܡܐ ܓܒܘܢܐ. ܝܥܢܝ، ܒܕܠܗ ܚܝ ܡܘ ܨܦܪ. ܐܝܕܝ. ܘܒܕܠܗ، ܬܝܩܢܘ، ܒܕܠܗ ܒܪܗܘܝ ܟܘܬܢ ܡܕܝܬ، ܒܬܪ ܡܘ ܣܝܦܘ، ܟܘ ܚܘܙܝܢܐ، ܟܘ ܗܢܐ ܡܝܩܪܬܘ ܟܘ ܩܝܡܝ ܡܝ ܡܕܝܬ ܣܢܐ، ܟܙܢ ܠܐ ܕܢܐ؟ ܩܣܡ ܡܝܩܪܬܝܕܢ ܟܙܝܘ ܠܐܕܢܐ. 93 ܣܝ interessant. ܐܡܐ ܐܕܢܐ ܒܘܩܬܐ ܒ23، ܡܬܝܩܢܘ ܒ23 ܝܘ، ܟܘܒܐ، ܒܬܘܪܟܝ ܟܡܝܠܗ değiş tokuş، ܝܥܢܝ ܟܡܒܕܠܝ ܒܝܢ ܟܘܒܐ ܗܢܘ ܒܝܢ ܬܘܪܟܝܐ ܘܝܘܢܢ. ܐܛܝ ܕܝܘܢܢ ܟܘܬܢ ܬܘܪܟܝܐ، ܘܐܣܪܝܘ ܡܫܝܚܝܘ ܕܝܘܢܢ، ܐܠܐ ܬܘܪܟܝܐ ܟܙܢ ܠܝܘܢܢ. ܒܐܬܐ ܟܘܬܝܘ ܚܣ ܝܘܚܢܐ ܕܘܠܒܢܝ ܘܩܬܐ ܕܝܪܘܝܘ، ܟܘܬܐ ܠܝܕܢܐ، ܡܝܕܢܐ ܟܡܥܘܢ ܐܣܪܝܘ ܕܟܬܘ ܛܡܘ. ܘܗܢ ܡܝܩܪܬܝܕܢ ܛܡܘ ܘܝܐ. ܐܬܐ ܐܝ ܥܡܟܐ ܒܐ. ܐܝ ܥܡܟܐ، ܟܡܝܢܐ ܘܠܐ. ܗܝܐ ܘܒܒܘ ܘܢܚܢܘܢܐ. ܗܢܝ ܕܝ ܥܡܝ ܦܪܝܕܐ ܡܢܝܘ ܘܩܣܡܐܘ ܕܝܕܢ ܡܢ ܟܡܝܢܐ. ܚܘܬܐ ܕܥܡ. ܘܩܣܡܐܘ ܡܢ ܟܡܝܢܐ ܘܠܐ، ܟܡܝܢܐ ܘܠܐ. ܒܥܡܝ. ܐܢܐ ܟܦܠܐ ܕܥܡܝ ܐܦܪܝܡ. ܕܥܡܝ ܐܦܪܝܡ. ܟܦܠܐ ܕܥܡܝ ܐܦܪܝܡ، ܐܢܐ ܩܐ ܟܡܐ ܢܦܫܘܬܐ، ܒܠܟܐ 10، 15 ܢܦܫܘܬܐ ܡܢܝܗ، ܒܡܥܘܢܐ ܕܚܣ ܝܘܚܢܐ، ܕܝܪܘ ܝܘܚܢܐ ܕܘܠܒܢܝ، ܟܡܕܐ ܡܝܕܢܐ ܠܐܙܡܝܪ. ܟܠܘܫ ܓܘܠܐ ܕܥܣܟܪ، ܗܘܟܐ ܟܘܬܝܘ 93 ܢܐ. ܟܠܘܫ ܓܘܠܐ ܕܥܣܟܪ، ܟܡܥܘܢܐ، ܟܡܪܘܚܐ ܒܓܡܝܐ، ܟܙܢ ܠܝܘܢܢ. ܝܥܢܝ ܩܐ ܬܡܘ، ܬܒܝ ܐܝ ܥܡܟܐ ܐܬܝܘܐ ܒܬܡܘܢܝܬ ܠܪܟܐ. ܝܥܢܝ ܗܝܐ ܗܬܐ ܐܝ ܥܡܟܐ ܕܟܡܝܬܘ، ܐܝܢܐ ܩܕ ܐܙܠܐ ܡܝ ܐܕܢܐ ܘܐܙܠܐ ܠܐܙܡܝܪ، ܡܝ ܐܙܡܝܪ ܐܙܠܐ ܠܝܘܢܢ. ܗܝܐ أكيد ܕܥܘܐ ܐܫܪܫܝܕܐ. ܡܘܚܣܬܐ ܐܬܝܘ ܠܣܘܝܕ، ܐܝ ܕܪܒܘ ܬܦܝܩܝܬܘ؟ ܬܒܝ، ܬܒܝ. ܐܝ، ܬܒܝ ܕܥܘܐ ܕܝܕܢ ܟܠܗ. ܐܝ. ܝܥܢܝ ܗܝܐ ܐܝ ܕܪܒܘ ܬܦܝܩܘ ܕܝܣܐ ܐܦܟܘ، ܝܥܢܝ، ܐܙܒܢܢܟ ܠܐ ܬܘܐ internet، ܠܐ ܬܘܐ، ܐܝ ܕܪܒܘ ܬܦܝܩܝܬܘ ܕܝܣܐ ܒܚܕܘܕܐ؟ ܟܡܬܝܩܢܘ ܟܬܘ، ܐܝ ܕܪܒܘ ܝܥܡܝ ܒܐ ܩܦܐ ܘܠܐ ܕܝܕܢ. ܐܝ نعم، ܗܢܐ ܩܕ ܥܡܝ ܐܦܪܝܡ ܘܝܐ. ܐܝܕܐ ܠܒܘ ܐܕܝܥܘ إنه ܒܣܘܝܕ ܢܐ ܐܝܕܐ ܠܒܘ ܡܩܦܠ ܗܠܐ. ܐܢܐ ܗܠܘ ܟܠ ܥܕܢܐ. ܒܝܠܐ ܒܐ ܟܬܘ ܫܡܘܫܘ. ܐܬܝܘ. ܐܚܙܘ ܫܡܘܫܘ ܗܢܘ، ܐܝ. ܘܗܢܘ ܕܚܣܝ ܝܥܩܘܒ. ܚܣܝ ܝܥܩܘܒ. ܠܩܠ ܒܝܘ. ܐܝ. ܡܠܠ. ܘܚܬܢܐ ܬܝܘ ܘܫܡܘܫܘ. ܒܠܟܐ. ܘܚܬܢܐ ܝܥܢܝ ܟܝ ܡܕܝܘ ܝܣܬܢܐ ܥܡܝܐ ܒܘܩܢܐ ܠܬܢܟ، ܐܕܝܥܝܬܘ ܠܚܕܘܕܐ ܕܝܣܢܐ. ܘܐܚܘܢܐ ܕܚܣܝ ܝܥܩܘܒ ܫܡܘܫܘ ܐܙܐ بشكل ܡܫܟܠܬܐ ܐܙܐ ܠܝܘܢܢ ܠܩܝܠ. ܐܝܕܐ ܠܒܘ ܠܩܝܠ. ܘܐܚܘܢܐ ܕܚܣܝ. ܝܥܢܝ، ܚܣܝ ܝܥܩܘܒ. ܝܥܢܝ ܐܘܥܕܘ ܟܦܠܢ ܕܡܝܢܐ ܐܘܪܗܘܝ، ܡܪܕܐ، ܡܕܝܬ، ܥܕܢܐ، ܘܝܘܢܢ، ܟܝܬܘ ܡܠܟܐ، ܕܘܣܬ ܠܝ ܩܪܬܘ ܒܐܪܗܒܝ. ܘܠܕ ܡܛܢ ܣܘܕܪܬܠܝܐ. ܐܘܟܝ. ܐܘܥܕܘ، أكيد ܗܘܢ ܐܝܩܪܬܘ ܪܒܬܐ ܒܘ ܝܘܢܢ ܗܢܟ ܣܬܢܐ. ܟܡܐ ܕܝܩܪܢܘ ܐܝ، ܡܩܐ ܗܘܢ ܬܒܝ ܟܬܘ ܠܢ علاقات ܥܡܝܐ ܗܘܠ ܠܐ ܬܡܢܝܬ، ܠܐ ܬܫܥܝܬ ܒܬܪ قطيعي. ܐܙܐ ܬܪܝ ܬܠܬܐ ܡܢ ܕܝܕܢ ܐܙܐ ܣܝܕܝܐ ܣܝܘܐ ܐܬܢ. ܟܝܩܢܘ ܠܫܢܘ ܟܬܘ ܡܫܬܥܪܘ؟ ܐܙܐ، ܢܘ، ܩܫܐ ܒܕܪܘܣ. ܩܫܐ ܒܕܪܘܣ ܐܙܐ ܗܘܐ. ܐܙܐ ܙܪܝܠܐ ܟܠܗ، ܐܝ. ܗܝܟܘ ܟܘܢ ܒܘ ܝܘܢܢ ܝܕܝܥܘ ܝܘ؟ ܗܠܘ ܠܐ ܟܕܥܢܘ exact ܗܝܟܘ ܟܘܢ. ܟܕܥܢܘ، ܐܝ، ܐܡܐ، ܝܐ، ܠܐ ܟܕܥܢܘ ܒܘܠܫ ܡܢܕܝ ܒܠ. ܝܐ. ܕܥܪܝܢܐ ܓܒܘ ܥܡܘ ܡܘܩܣܝ. ܝܐ. ܕܥܪܝܢܐ ܓܒܘ ܥܡܘ ܡܘܩܣܝ، ܡܚܟܐ ܠܗ ܠܢ ܐܠܘ ܙܒܢܘ ܕܓܒܪ، ܒܣ ܕܥܪܝܢܐ ܐܫܡܘ ܠܝ ܢܥܡܘܬܝܕܐ، ܗܝ ܚܕ ܢܥܝܡܘ، ܡܢ ܟܘܬܠ ܒܘܠܐ، ܡܢ ܚܒܪܘܢܐ ܟܬܘܐ ܝܠܗ ܡܕܝܬ ܗܝ، ܐܝܢܐ ܩܕ ܟܬܘܐ ܢܥܝܡܘ. ܟܘܡܪܬ ܒܐ ܢܚܐ ܟܬܘܚ ܢܥܝܡܘ، ܡܢ ܚܒܪܘܢܐ ܟܬܘ ܠܘܟ؟ ܚܒܪܘܢܐ؟ ܐܝ. ܚܒܪܘܢܐ ܟܬܘ ܠܢ ܚܒܫ كاتب ܘܝܘܣܦ ܥܡܝܬܘܡܐ، ܟܬܘ ܠܗ ܒܕܪܝ ܘܪܦܬ ܘܒܝܠܕܢ ܘܬܘܪܟܢ ܐܪܒܥܐ ܚܡܫܐ ܢܥܝܡܐ، ܡܫܬܥܝܢܐ ܘܡܚܕܘܕܐ. ܘܬܘܪܟܝ ܡܢܟ ܝܠܗ ܦܝܢ ܝܠܗ. ܕܫܒܬܘ ܡܐ ܟܬܘ، ܒܫܒܬܘ؟ ܒܫܒܬܘ ܟܬܘ. ܐܚܢܐ ܘܝܢܐ، ܒܫܒܬܘ ܒܚܠܦ ܪܚܘܩܐ ܘܝܐ ܡܢܝܢܐ ܠܣܘܠܩܝܘ، ܠܘ ܕܥܝܢܐ ܘܠܗ، ܐܢܘ ܠܘ ܕܥܢܐ ܘܠܗ. ܟܬܘ ܢܥܝܡܐ ܒܣܘܬܟܘ ܣܢܘ، ܝܥܢܝ ܟܚܘܪܓܝܢܐ ܐܝܕܢ ܒܪܗܝܘ ܐܝ. ܒܚܠܦ ܠܐ ܬܘܝ ܪܚܘܩܐ ܒܐ. ܠܐ ܬܘܝ ܪܚܘܩܐ. ܠܐ ܬܘܝ ܪܚܘܩܐ. ܠܘ، ܠܐ ܬܘܝ ܗܢܐ، ܒܚܣܪܬܐ ܘܚܕܐ ܒܐ. ܗܘ ܒܬܪ ܓܫܘܬܐ ܠܗ. ܐܝ، ܒܬܪ. ܓܕܥܪܝܢܐ، ܒܒܘܟ ܘܥܡܘ ܡܘܩܣܝ ܐܙܠ ܡܕܪܫܬܘ، ܟܝܬܘܐ ܡܕܪܫܬܘ ܐܝܢܐ ܩܠܐ ܐܘ ܠܐ ܬܘܐ، ܒܢܥܡܘܬܝܕܐ؟ ܟܘܡܪ ܐܙܠ ܡܕܪܫܬܘ ܡܝܒܐ ܒܐ. ܐܝ؟ ܐܙܠ ܡܕܪܫܬܘ. ܐܝ، ܐܙܝܢܐ ܠܡܕܪܫܬܐ ܬܘܪܟܝܐ 4 ܫܢ̈ܐ ܐܢܐ ܘܐܚܘܢܝ. ܘܨܘܡܐ. ܠܡܟܬܒ. ܝܥܢܝ، ܗܝܢܐ ܙܒܢܘ ܗܘܐ ܕܐܙܠ ܠܡܕܪܫܬܘ. ܝܥܢܝ، ܡܕܪܫܬܘ ܓܠܒܐ ܚܝܦܘ ܠܡܕܝܬ. ܒܝܢܐ ܒܟܬܐ، 1900. ܘܡܟܬܒ ܐܒܘܬܐ ܕܘܐ، ܘܓܒܐ، ܘܢܚܢܘ. 1930. ܐܝ، 1900، ܐܚܢܐ ܒܫܬ 30 ܙܢܐ. ܒܫܬ 30 ܙܢܐ. ܐܝ. ܟܡܐ ܫܢ̈ܐ ܩܠܐ ܠܘܟ؟ 4 ܫܢ̈ܐ. ܐܝ، 4 ܫܢ̈ܐ ܩܠܐ. ܐܝܢܐ ܩܕ ܐܘ ܥܡܘ ܐܘ ܡܬܦܟܪ ܒܢܥܡܘܬܝܕܐ، ܢܥܡܘܬܝܕܐ ܒܣܡܬܐ ܗܘܐ، ܐܘ ܟܘܡܪ ܓܠܒܐ ܟܝܬܘܐ ܦܩܝܪܘܬܘ، ܙܒܢܐ ܘܠܐ ܬܘܐ ܒܣܝܡܘ. ܡܢ ܐܝ ܕܪܒܘܟ ܡܬܦܟܪ ܒܢܥܡܘܬܝܕܐ، ܒܬܪ ܡܐ تقريباً 90 ܫܢ̈ܐ. ܗܝ ܐܝܢܐ ܩܕ ܟܬܘܐ 4، 5، 6، 10 ܫܢ̈ܐ. ܥܡܘ ܚܝ ܕܪܒܘ ܒܣܝܡܘ ܦܐܝܬܘ، ܠܐ ܥܣܩܘܬܘ ܗܘܐ؟ ܐܝ، ܦܐܝܬܘ، ܩܡܐ ܦܪܐ ܘܩܡܐ ܨܦܘܪܐ ܘܪܘܝܐ، ܓܠܐ ܘܓܠܐ ܡܦܬ ܠܢ. ܗܘܠ ܕܗܘܝܢܐ 20 ܫܢ̈ܐ، 25 ܫܢ̈ܐ ܣܐ، ܐܝܫ ܓܠܐ ܓܠܐ ܗܘܝ. ܬܒܝ ܢܥܝܡܐ ܕܘ ܣܝܦܘܢܐ، ܒܬܪ ܡܘ ܣܝܦܘ ܚܕ ܡܠܐ، ܠܐ ܬܘܐ، ܡܕܐ ܘܡܠܘ ܡܠ ܟܬܘܐ. ܐܝ، ܒܬܪ ܡܘ ܣܝܦܘ 7، 8 ܫܢ̈ܐ ܗܘܝܢܐ. مثلاً ܣܝܦܘ ܒ15 ܗܘܐ. ܗܕ ܒܫ، ܐܚܢܐ ܗܘܝܢܐ ܒܫ، 11 ܫܢ̈ܐ. ܒܬܪ ܡܘ ܣܝܦܘ 11 ܫܢ̈ܐ ܐܬܝܢܐ ܠܝܪܐ. ܥܡܘ، ܐܬ ܐܝܢܐ ܩܕ ܟܬܘܝ ܕܡܝܢ 11 ܫܢ̈ܐ، 15، ܒܒܘܟ، ܓܕܘܟ، ܟܠܗ ܚܙܠܘܟ، ܡܚܟܢ ܗܘܐ ܠܘܟ ܡܐܝܕܐ ܠܘ ܣܝܦܘ؟ ܐܝ، ܗܘ. ܘܓܕܘ، ܘܠܘ ܣܟܘܬ ܠܒܘܢܝ. ܒܒܐ ܪܒܐ ܕܟܡܝܢܐ ܠܗ. ܐܢܐ ܟܬܘܐ ܥܡ ܫܝܚ ܦܬܚ ܐܠܗ. ܝܥܢܝ، ܗܢܘ ܟܬܘܐ ܠܗ ܚܕ ܥܘܕܐ ܕܒܒܝ ܐܝ ܙܗܢܝܐ ܕܗ ܓܠܒܐ ܩܘܝܬܐ. ܝܥܢܝ، ܢܟܐ ܝܬܒܝܢܐ ܘܣܝܕܐ ܡܚܟܐ ܗܘܐ ܠܢ حكايات، ܝܥܢܝ، ܡܐܝܕܐ ܕܗܘܝ ܒܘ ܣܝܦܘ ܟܠܗ ܡܚܟܐ ܗܘܐ، ܡܐܝܕܐ ܕܗܘܝ ܒܢܘ ܡܚܟܐ ܗܘܐ. ܒܘ ܣܝܦܘ، ܐܙܘܢ ܡܙܡܢܝ ܗܘܘ ܒܝܢ ܗܢܘ ܡܪܝܐ، ܒܝܢ ܗܢܘ ܡܙܡܢܝ ܗܘܘ ܓܘܠܐ، ܡܙܡܢܝ ܗܘܘ ܡܘܕܘܢܐ، ܣܝܡܝ ܗܘܘ ܗܢܘ، ܐܢܐ ܩܒܛܢ ܡܚܟܝ ܗܘܘ ܡܫܠܚܝ ܗܘܘ ܢܐ ܘܡܚܢܢ ܢܐ، ܗܝ مسائل ܓܠܒܐ. ܘܥܡܘ، ܓܕ ܩܨܦܝܢܐ ܗܘܟܐ ܩܨܦܐ، ܐܝܢܐ ܩܕ ܟܘܝܐ 18 ܟܙܐ ܠܗ ܠܝ عسكرية. ܠܐܝ ܟܙܐ ܠܝ عسكرية، ܐܝ ܕܪܒܘ ܫܦܝܪ عسكرية ܝܗܘܐ؟ ܟܘܡ ܠܐܝ ܟܙܘ ܠܝ عسكرية ܒܐ؟ ܐܙܝܠ ܐܣܟܢܕܪܘܢ. ܐܣܟܢܕܪܘܢ ܘܐܝܕܢܐ ܘܓܒܘܪܟܘܝ ܘܕܘܪܬܝܘܠ. ܝܥܢܝ، ܐܝ عسكرية ܟܠܗ ܒܝ ܐܣܟܢܕܪܘܢ ܝܗܘܐ. ܐܢܝ ܗܘܐ ܕܟܡܫܓܠ. ܟܘܡ ܐܝ عسكرية ܟܠܗ ܒܐܣܟܢܕܪܝܐ ܝܗܘܐ. ܠܐ. ܠܐ، ܠܐ، ܐܣܟܢܕܪܘܢ ܨܪܠܢ تقريبا ܬܪܬܝ ܫܢ̈ܐ، ܐܢܐ ܩܐ ܒܐܣܟܢܕܪܘܢ ܒܘܩܝܬܘ ܠܗ ܡܘܕ ܡܚܘ ܒܝܐ. ܚܡܘ. ܚܡܘ، ܐܝ، ܡܢ ܡܚܘ. ܐܙܢܘ ܨܘܠܘܟ. ܠܘ ܕܡܚܘ. ܐܝ ܕܪܒܘ عسكرية؟ ܐܙܢܐ ܠܐܝܕܢܐ، ܐܙܢܐ ܠܐܝܕܢܐ ܠܓܒܘܪܟܘܝ، ܓܒܘܪܟܘܝ ܣܦܫܝܢܐ ܟܡܐ ܝܪܚܐ، ܡܬܠ ܓܒܘܪܟܘܝ ܐܙܢܘ ܠܕܘܪܬܝܘܠ، ܕܘܪܬܝܘܠ ܓܒܘܪܟܘܝ ܡܐ ܟܬܘܐ ܬܡܐ ܣܘܪܝܝܐ ܝܗܘܐ؟ ܠܐ، ܕܘܪܬܝܘܠ ܟܬܘܐ ܚܠܝܛܐ، ܐܪܡܢܘܝܐ، ܣܘܪܝܘܝܐ، ܛܐܝܐ، ܚܠܝܛܐ. ܝܥܢܝ، ܩܐ ܟܡܝ ܝܠܗ ܓܒܘܪܟܘܝ؟ ܓܒܘܪܟܘܝ، ܐܝ ܩܪܝܬܘ ܕܐܝܕܢܐ، ܟܡܝ ܝܠܗ ܓܒܘܪܟܘܝ، ܐܪܚܠ ܕܐ ܣܘܪܝܐ ܝܗܘܐ. ܐܢܐ ܐܝ عسكرية ܒܝܗ ܝܗܘܐ. ܐܝ قوة ܕܝ دولة ܒܓܒܘܪܟܘܝ ܝܗܘܐ. ܝܥܢܝ ܟܡܘ ܫܢ̈ܐ ܣܡܠܗ عسكرية؟ ܬܠܬ ܫܢ̈ܐ ܣܡܠܗ ܡܩܐ؟ ܒܐ ܟܘܡ ܟܡܘ ܫܢ̈ܐ ܣܡܠܗ عسكرية؟ ܣܡܠܝ ܫܬܐ ܘܦܪܓܐ ܩܡܝܬܘ. ܬܪܬܝ ܫܢ̈ܐ ܘܦܪܓܐ ܣܡܠܝ. ܬܪܬܝ ܫܢ̈ܐ ܘܦܪܓܐ ܣܡܠܝ عسكرية. ܝܥܢܝ ܗܝ ܒ-48 ܐܙܠ ܠܝ عسكرية، ܦܐܫ ܡܕܐ ܬܪܬܝ ܫܢ̈ܐ ܘܦܠܓܐ ܒܝ عسكرية. ܒ-54، ܬܪܬܝ ܫܢ̈ܐ ܘܦܠܓܐ. ܒ-50، 51. 51، ܠܐ. ܐܝ ܕܪܒܘ، ܬܪܘ ܡܚܟܐ ܠܢ، ܐܝ ܕܪܒܘ ܡܢ ܘܒ-51 ܕܥܪܝܢ. ܬܪܘ ܡܚܟܐ ܠܢ، ܐܝ ܡܢ ܥܐܫ ܒܝ عسكرية، ܒܣܡܬܘ ܗܘܐ، ظلمي ܗܘܘ ܢܐ، ܐܝ ܕܪܒܘ ܥܐܫ عسكرية ܒ-51، 50، 51؟ ܒܐ ܟܘܡ ܒܝ عسكرية، ܐܝ ܕܪܒܘ ܦܐܝܬ عسكرية ܐܬܡܘ؟ ܐܠܘ، ܠܡܐ ܚܕ ܢܫܐ ܒܝ عسكرية. عسكرية ܢܩܕܘ 50 ܚܘܝܐ ܒܝܢ 1000 ܣܟܠ ܡܢ ܟܘ ܡܝܡܘܢ. ܩܐ ܟܬܠ ܒܪܘܟ ܕܙܠ ܠܐܟܠܝ. ܗܝ ܣܘܪܝܐ، ܗܬܘ ܩܝܠܟ ܡܛܗܪܝ ܠܘܟ، ܩܝܕܠܢܟ ܡܛܗܪܝ ܠܘܟ، ܨܒܪܟ ܡܛܗܪܝ ܠܘܟ، ܕܘܩܘܟ ܛܠܝ ܠܘܟ، ܘܚܡܣܐ. ܐܝ ܕܪܒܘ ܥܐܫ ܒܘ ܫܟܠܢܘ، ܬܪܬܝ ܫܢ̈ܐ ܘܦܠܓܐ ܗܘܟܐ ظلمܝܐ؟ ܟܘܡ ܐܝ ܕܪܒܘ ܩܕܪܝܬܘ ܛܥܘܢܝܬܘ ܗܘܟܐ ܬܪܬܝ ܫܢ̈ܐ ܘܦܠܓܐ ظلمܝܐ؟ ܐܝ، بعد الله. ܒܣܡܝܢܐ. ܐܬܝܢܐ ܠܪܟܐ، ܡܐ ܐܬܝܢܐ ܠܪܟܐ، ܐܦܘܩܐ ܫܡܐ ܕܘ ܡܠܟܐ. ܘܡܢ ܟܬܒܝܢܐ 50000 ܘܡܝܕܢܘ ܠܗ ܕܣܟܪܐ. ܘܡܠܟܐ ܐܡܪ ܒܐ ܩܪܫܘ ܟܘ ܡܩܒܢܐ ܕܘܒܬ. ܘܐܢܐ ܡܐܝܟܘ ܡܛܝܢܐ 50000؟ ܐܝܟܘ ܚܝܨܢ؟ ܝܥܢܝ ܐܒܥ ܕܘܒܐ 50000. ܒܪܛܝܠ؟ ܒܪܛܝܠ ܡܕܪܒܐ ܕܘ ܡܠܟܐ ܚܘܢܝ ܘܪܒܐ ܕܪܡܝܢܝܘ. ܟܡܝܢܐ ܠܗ ܫܠܘܡܘ ܚܘܒܘ ܟܠܗ ܒܐܠܡܢܝܐ. ܐܒܥ ܕܘܒܐ ܠܗ ܒܪܛܝܠ ܠܓܢ ܕܠܝ ܡܫܝܪ ܥܠܝ عسكرية. ܚܢܓܝ ܗܩܐ ܐܣ ܡܥܕܒܝ، ܠܓܢ ܐܢܐ ܥܝܡܝܕܐ ܕܠܝ ܡܥܕܒܝ ܝܥܢܝ. ܘܡܠܟܐ ܠܐ ܡܩܒܠ، ܐܡܪ ܠܘ ܒܐ، ܒܙܝܢܘ. ܡܬܝܩܢ ܡܠܝ ܠܗ ܠܘ ܡܠܟܐ، ܠܐܘܣܬܪܠܝܐ ܟܙܘܟ. ܠܐܝܟܐ ܕܙܘܟ ܙܘܟ. ܒܣ ܡܝ عسكرية ܠܡ ܟܘܟ ܒܝ عسكرية. ܠܟܘ ܒܥܢܐ ܣܝܡܬ عسكرية. ܘܠܘ ܚܠܨܢܐ ܡܕܪܒܐ ܕܘ ܡܠܟܐ. ܐܝ. ܐܢܐ ܚܠܨܢܐ ܡܢ ܕܪܒܐ ܕܡܠܟܐ، ܡܠܟܐ ܐܙܠ ܘܠܐ ܐܙܠ. ܐܝ، ܗܬ ܠܐ. ܐܝ، ܗܬ ܠܐ ܡܛܬ. ܟܘܕܘܥܪ ܡܝ ܥܣܟܪܝܐ ܕܝܣܢܐ ܟܡ ܕܐܘܐ ܡܚܐ ܐܝܕܐ، ܡܢ ܫܘܓܠܐ ܕܝܣܐ ܣܘܝܡܐ ܒܒܘܟ ܡܕܝܬ، ܒܬܪ ܡܝ ܥܣܟܪܝܐ؟ ܒܐ ܟܘܡܪ ܒܬܪ ܡܝ ܥܣܟܪܝܐ، ܡܢ ܫܘܓܠܐ ܣܡܠܘܟ، ܐܝܢܐ ܩܕ ܕܥܝܪܬ. ܒܬܪ ܡܝ ܥܣܟܪܝܐ، ܦܬܚܘ ܠܝ ܕܘܟܢܐ ܘܥܒܕܝܢܐ ܥܡܪܐ، ܚܦܘܪܐ ܕܙܒܘܢܐ، ܐܡܐ ܡܢ ܕܒܬ. ܠܝܬ ܫܘܓܠܐ ܒܝܪܥܐ ܐܝܪܘܚ ܚܛܐ ܕܐܬܐ ܕܣܡܠܐ. ܠܝܬ ܫܘܓܠܐ. ܫܓܘܠܐ ܛܘܒܐ ܗܘܝܬ، ܩܘܝܐ ܗܘܝܬ. ܟܡ ܫܓܘܠܐ ܟܝܣܐ، ܛܘܒܐ. ܐܝ، ܒܣ ܠܐ ܒܝܢܐ ܒܒܝܬܐ ܒܣܝܡܐ، ܘܥܒܕܝܢܐ ܚܕܐ ܣܒܥܐ ܘܕܘܪܝܢܐ ܘܚܕܐ ܫܝܪܘܝܐ. ܓܠܒܐ ܡܕܝܬ ܫܘܓܠ ܗܘܐ ܐܘ ܢܦܩ ܢܩܒܘܬܐ ܡܕܝܬ ܣܢܐ ܫܓܝܠܐ؟ ܟܘܡܪ ܢܦܩܝܬܘ ܠܐ ܩܪܝܘܬܐ ܡܕܝܬ ܥܒܕܟܘ ܒܐ. ܐܝܟܘ ܒܝܢܐ ܟܘܬ ܒ100 ܫܢ̈ܐ. ܥܒܕܠܢ ܒ100 ܫܢ̈ܐ 17 ܫܢ̈ܐ. ܗܝܘ ܗܝܟܘ ܝܘ. ܗܝ ܡܕܝܬ ܒܘܨܬ ܦܬܚܝܢܐ ܠܓܒܘܢܐ، ܡܥܪܐ، مسائل. ܘܕܐ ܒ100 ܫܢ̈ܐ ܥܒܕܟܘ ܒܗܢܘ. ܣܢܘ ܒܝܘܢܐ ܡܘܬܫܪܢ ܟܠܬ، ܒܝܥܬ ܢܙܢ ܕܦܬܚܝܬܘ. ܘܣܝܡܝܘ ܢܨܝܪܐ، ܥܠܝ ܩܪܝܬܘ، ܠܓܢ، ܘܣܢܘ ܗܢܝ ܕܘܩܐ ܠܓܘ ܐܚܢܢ ܟܠܗ ܣܘܩܬܐ ܟܬܘܬܝ، ܚܕܠܢ ܚܝܬܘ ܫܘܓܠܐ ܚܢܝܩܘ، ܡܦܬܝܘܢܐ ܘܢܛܪܘ ܛܪܢܘ ܠܚܢܐ. ܝܥܢܝ ܟܘܡܪ ܒܝܘܠܢ ܟܠܬ ܒܝܥܐ ܡܢ ܡܩܡ ܗܢܝ ܕܒ100 ܫܢ̈ܐ ܠܓܢ. ܒܘܨܬ، ܡܘܬܫܪܢ ܒܝܘܠܢ ܒܝܥܐ. ܓܢ ܙܢ ܥܒܕܝܢܐ ܥܡܝ. ܐܝܢܐ ܩܠܐ ܓܠܒܐ ܡܥܓܒܝ ܗܘܐ ܐܘ ܦܠܚܘܢܐ ܕܣܪܝ ܗܘܐ ܗܢܝ. ܐܘܚܐ. ܝܐ. ܐܝ ܬܪܣܝܠܢ ܗܢܝ ܡܠܟܘ ܙܬܪ ܡܫܘܚܬܘ، ܗܝܕܝ ܗܝܕܝ ܠܐ ܟܘܒܢܐ ܡܘܙܕܢܐ ܘܙܒܢܐ ܕܘܥܐ ܡܣܬܢܢ ܡܬܥܒܝܢܐ ܠܗ، ܗܝܕܝ ܗܝܕܝ ܓܙܢܘ ܠܘܚܬܘܡܘ. ܒܣ ܟܬܝܘܟܐ ܟܡܘܫܘܠܐ ܟܘ ܩܝܡܝܬܘ ܡܡܕܝܬ، ܡܝܩܪܘ ܡܘܢܝܪ. ܦܐܝܢܐ ܫܬܘ ܘܩܝܘ ܟܘ ܩܝܡܝܬܘ ܡܡܕܝܬ؟ 1974 ܟܘܐ ܗܕܝܣܐ ܒܡܕܝܬ، ܟܗܝܙܘ ܡܕܝܬ ܡܚܬܘ. ܛܠܐ ܚܡܘܬܝ ܘܪܝܕܐ. ܐܝ ܥܣܟܪܝܐ ܣܝܡܘ ܕܘܪܝܐ، 1974 ܗܘܐ ܕܩܘܒܪܨ ܢܝܠܐ ܩܐ ܬܘܪܟܝܐ ܣܡܠܐ ܟܩܪܡܐ ܥܠ ܩܘܒܪܨ. ܐܢܐ ܒܐܣܛܢܒܘܠ ܒܝ، ܒܒܝ ܘܐܚܢܘܢܝ، ܡܠܟܐ ܐܚܘܢܝ ܒܥܣܟܪܝܐ ܒܝ، ܐܚܢܘܢܝ ܐܚܪܢܐ ܢܥܝܡܐ ܒܝ ܒܡܕܝܬ ܒܝ. ܬܪܝ ܨܠܚܘܝܐ ܟܙܢ ܟܗܘܓܡܝ ܠܘ ܕܦܘ. ܛܒܥܝ، ܐܝ ܗܕܝܣܬܐ ܟܡܬܝܩܢܘ ܟܬܘ ܟܘܡܦܠܘܛ ܒܬܪܐ. ܒܣ ܟܬܘ ܟܘܡܦܠܘܛ ܒܬܪܐ، ܡܟܐ ܟܕܒܝ ܘܪܒܐ ܠܐ ܟܕܥܝܢܐ، ܡܢ ܡܝ ܡܫܬܪܟܐ ܒܝܐ ܟܝܣܐ ܠܐ ܟܕܥܝܢܐ. ܟܙܢ ܟܗܘܓܡܝ ܠܘ ܕܦܘ، ܐܝ ܕܘܪܝܐ ܕܝ ܥܣܟܪܝܐ ܟܬܘܐ ܒܘܩܬܐ ܘܒܣܥܝܐ ܘܒܣܢܝܐ، ܟܡܚܡܐ ܠܐ ܬܘܠܢ ܗܫ، ܓܪܫܐ ܣܠܚ ܥܠܝ ܩܛܠܗ. ܐܘ ܕܦܘ ܡܢܝܘ، ܟܠܘ ܡܚܟܬ ܠܢ ܐܘ ܕܦܘ ܡܢܝܘ؟ ܐܘ ܕܦܘ ܕܝ ܥܣܟܪܝܐ. ܝܥܢܝ ܐܝ ܕܘܟܬܘ ܕܝ ܥܣܟܪܝܐ ܝܘ. ܐܝ، ܐܢܐ ܬܡ ܐܢܐ ܩܐ ܐܝ ܥܣܟܪܝܐ، ܝܥܢܝ ܐܝ ܩܝܓܠܐ ܡܚܟܐ ܠܢ ܡܘܪ ܫܪܒܐ. ܡܐ ܒܘܬܝܕܢ ܒܠܟܐ 700، 800 ܡܬܪܐ ܒܝܗ. ܝܥܢܝ ܐܝ ܩܝܓܠܐ ܘܐܘ ܕܦܘ ܐܝ ܕܘܟܬܘ ܬܝܘܐ ܐܝ ܥܣܟܪܝܐ ܬܘܪܟܝܐ. ܝܐ. ܬܪܝ ܨܠܚܘܝܐ ܟܙܢ ܟܗܘܓܡܝ ܠܓܘ ܡܢܗܒܝ ܐܘ ܕܦܘ، ܟܡܬܝܩܢܘ ܟܘܡܦܠܘܛ ܪܒܐ ܗܘܐ ܒܬܪܐ. ܟܬܘ ܚܛ ܒܬܪܐ، ܒܣ ܠܐ ܢܓܝܚܝ، ܐܝ ܕܘܪܝܐ ܕܝ ܥܣܟܪܝܐ، ܚܙܐ ܠܗ ܟܬ ܢܘܫܘ ܐܝ ܦܪܘܠܐ ܠܐ ܡܪܘܠܗ، ܠܐ ܕܥܝܠܐ، ܩܛܠܢܗ. ܓܪܫܐ ܦܝܫܟ، ܗܠܐ ܠܟܡܘ ܦܝܫܟ ܩܛܝܠ، ܡܗܙܡ ܠܗ، ܒܘܩܬ ܕܟܡܗܙܡ ܟܢܘܦܠ ܒܘ ܟܪܡܝܕܢ. ܘܒܝܬܝܕܢ ܘܚܪܘܝܐ ܕܟܠܗ ܝܘ، ܡܐ ܬܪܬܝ ܚܨܘܪ ܟܬܠܢ ܟܪܡܘ. ܝܥܢܝ ܗܡ ܕܪܬܘ، ܗܡ ܟܬܠܢ ܒܚܨܪܝܐ ܟܪܡܘ، ܒܝܐ ܟܪܡܘ. ܘܟܪܡܝܕܢ ܚܪܝܒܐ ܠܝ ܥܣܟܪܝܐ. ܟܡܗܙܡ ܟܢܘܦܠ ܒܘ ܟܪܡܝܕܢ. ܐܝ ܥܣܟܪܝܐ ܟܢܘܚܬܘ، ܣܝܡܘ ܐܠܪܡ ܟܢܘܚܬܘ، ܗܡ ܟܕܝܩܘ ܒܒܘܬܐ، ܒܫܘܬܘ ܥܠܝܬܘ ܟܘܠܐ. ܗܡ ܟܡܢܚܬܘ ܐܓܝܦܐ ܕܟܠܗ، ܟܡܚܝܘ ܡܟܠ ܚܨܪܐ ܕܘ ܟܪܡܘ، ܟܡܢܚܬ ܐܓܝܦܬ، ܟܡܚܝܘ ܠܡܦܐ ܕܚܘܙܢ ܡܢܝ. ܟܣܡܐ ܐܘ ܟܪܡܘ ܒܪܝܕܘ ܦܠܓܕ ܝܘܡܘ. ܐܘܟܝ. ܛܒܥܝ ܡܚܣܠܐ ܐܫܘܠܬܘ ܟܠܗ، ܗܘܝ ܙܝܚܬܘ، ܗܢ ܡܬܪܥܐ ܬܘܪܢܐ ܐܝ ܥܣܟܪܝܐ ܟܢܘܚܬܘ ܟܕܝܩܘ ܬܪܥܘ ܒܬܪܥܘ، ܒܘܟܬܘ ܐܬܝ ܒܘܠܐ ܠܝܘ ܐܘܐ ܒܪܘ ܕܘܟܝ ܩܠ ܟܡܝܢܐ ܠܗ ܟܦܪܙܘܝܘ، ܘܢܘ ܒܒܘܬܐ ܒܥܡܘ ܓܘܪܓܝܣ، ܡܩܡ ܕܘ ܐܝܬܩܐ ܦܠܓܕ ܣܥܐ ܟܥܒܪ ܠܘ ܓܠܘ ܒܝܬܘ، ܟܘܬܐ ܡܢ ܐܣܛܢܒܘܠ. ܘܚܙܠܗ ܠܝ ܥܣܟܪܝܐ ܥܒܪ ܢܘܫܘ، ܐܢܐ ܚܕ ܟܕܝܩܝ ܘܬܪܥܐ ܥܠܝ. ܗܘܠ ܨܦܪܐ ܘܦܐܫܝ ܟܠܗ ܡܚܝܣܐ، ܝܥܢܝ ܡܙܥ ܐܫܘܠܬܘ ܟܠܗ. ܢܝܣܐ ܗܘܝ ܨܦܪܘ ܟܘܬܢ ܟܛܠܒܝ ܡܝܐ. ܟܘܬܢ ܟܛܠܒܝ ܡܝܐ ܡܢ ܓܒܝܢܐ، ܡܝܐ ܘܨܦܘܢܐ ܘܣܘܓܝ ܘܩܝܡܩܡ ܘ ܐܝ ܕܐܝܪܐ ܕܝ ܚܘܡܐ ܟܠܗ. ܟܡܝ ܒܪܝ ܡܠܐ ܡܝܐ ܘܡܪܝܘ ܡܢ ܗܘܝ، ܩܛܥܟܘ ܐܗܐ ܢܒܐ ܬܝܕܢ ܗܘܠ ܨܦܪܘ ܠܐܬܪ ܚܘܕ ܕܘܡ ܐܚܪܢܐ. ܘܡܪܬܐ ܠܗ ܢܘܥܕܘ ܡܝܐ، ܨܦܘܢܐ، ܡܫܓܝܢܐ ܕܘ ܐܬܝܢܐ ܒܬܪ ܓܕ ܡܝܢܐ ܠܟܘ. ܒܬܪ ܡܢ ܗܘܝ ܒܐ ܒܬܪ. ܐܬܝ ܐܡܪ ܥܡܘ ܐܒܪܗܝܡ، ܥܡܘ ܐܒܪܗܝܡ. ܘܐܢܐ ܐܝܫ الله ياخذ ܪܘܚܬܝ ܚܟܢ ܘܐܢܐ من الساعة 11 إلى هلا. ܢܘܡܐ ܡܐ ܚܠܝܬܢ ܩܐ ܥܝܢܐ. ܐܝܫ عليكم قتل واحد ܘܐܢܐ احرقوا. تحرقوا ما تحرقوا. ܐܥܛܝܢܐ ܣܛܠ ܡܝ ܩܠܒ ܨܒܘܢܐ. ܐܙ ܡܛܠܝ ܠܗ ܣܛܠ ܡܝ ܕܝܬܝܐ ܘܩܠܒ ܨܒܘܢܐ ܘܠܗ ܡܬܢܐ ܥܡ ܚܘܡܪܬܘ. ܐܙܝܢ ܥܡܗ، ܐܙܝܢ ܥܡܗ ܟܠܗ ܡܓܝܕܘ، تحت ܫܚܘ ܕܝܬܝܢܘ. ܘܡܢܘ ܟܝܒܝ ܙܝܚ ܙܝܢܐ ܘܡܪ ܟܬܠܟ ܫܘܓܠܘ ܥܡܗ ܘܡܢܘ ܬܫ ܫܘܓܠܘ ܠܬܠܝ ܥܡܗ ܩܡܢ ܢܘܪܘ. ܐܫܪ ܡܫܩܝ ܕܘܬܝ ܐܢܐ ܚܠ ܟܠܗ، ܐܢܐ ܩܢܦܝ ܠܝ ܐܣܬܐ ܟܠ ܚܕ ܚܕ ܕܘܡܘ، ܟܠ ܚܕ ܚܕ ܒܝܬܘ، ܘܡܠܝ ܥܢܘܝ، ܘܐܢܐ ܩܕ ܟܝ ܥܣܟܪ ܒܝܢܘܬܝ. ܒܗܕܢ. ܠܐ، ܐܢܐ ܚܝܬܝ ܒܢܝ ܢܛܪܝ. ܐܢܐ ܩܕ ܡܠܩܝ، ܡܬܒܠܟܝ على عينينا ܟܡܠܩܝ. ܝܥܢܝ ܟܘܝ ܬܡܘ conflict، ܡܩܛܠ ܬܪܝ ܫܚܨܬ؟ ܡܘ ܒܝܬܘ ܕܘ ܚܒܝܒ، ܒܛܪܘ ܒܝܬ ܕܘ ܚܒܝܒ ܬܬ ܟܗܪܒܝܬ. ܡܚܠܗ ܡܘ ܒܝܬܘ، ܕܝ ܚܨ ܗܕܐ ܗܝܬܐ ܕܘ ܥܡܝ ܡܪܟܘ، ܬܪܬܝ ܟܗܪܒܝܬ ܒܓܘ ܕܘ ܡܪܟܘ. ܕܡܘ ܚܒܨܘܠܘ، ܕܝ ܩܝܫܠܐ. ܣܡܐ ܚܕܟܐ. ܘܐܢܐ ܚܪܘܒܐ ܘܛܝܘܪܐ ܘܩܘܠܐ. ܡܝܕܐ ܡܝܕܐ ܣܡܐ. ܚܙܠܗ ܒܬܪ ܚܕ ܩܛܝܠܘ، ܚܫܐ ܚܙܠܗ ܚܪܐ ܥܠܝ ܣܛܪܝܕܐ ܟܠܗ ܛܗܪܘ، ܛܝܘ. ܐܝ ܟܝܟܐ ܐܝܢܘ ܘܝܪܡܘܢܘ ܦܝܫ. ܟܝܟܐ ܗܘܝ ܗܢܘ. ܒܚܠܐ ܡܚܠܐ ܟܠܗ ܣܢܐ ܟܕܬܐ ܟܠܗ ܒܓܘ ܕܘ ܓܘܒܘ ܗܢܐ ܘܦܝܫܐ ܟܕܬܐ ܬܪܬܐ. ܡܣܝܡܝ. ܒܓܘ ܕܘ ܓܘܒܘ، ܐܝ ܡܣܝܡܝ. ܕܚܠܐ ܐܝ ܥܣܟܪܝܐ ܟܡܘܠܐ ܟܦܬܚܝ ܬܪܥܐ. ܝܐ. ܡܘܢܝܪ، ܝܥܢܝ ܟܝܬܘ ܟܘܝ ܐܘ ܩܛܠܢܐ؟ ܐܚܝܪܐ ܫܪܘܬ. ܝܥܢܝ ܟܘܝ ܐܘ ܩܛܠܢܐ، ܟܘܝ ܣܒܒ ܗܬܘ ܘܓܝܪ ܢܘܫܬܐ ܡܝܡܝܕܝܬ، ܟܘܝ ܙܘܚܬܘ، ܐ ܩܛܪܐ ܕܩܒܪܣ ܘܩܛܠܬ ܟܘܝ، ܟܘܝ ܙܘܚܬܘ ܟܡܝܬܘ ܩܝܡܝܢܐ. ܒܬܪ ܡܬܐ ܒܒܝ ܟܬܒܠܝ ܐܓܪܬܘ، ܐܢܘ ܒܐܣܛܢܒܘܠ ܒܝ. ܥܒܕܢܘ ܒܩܦܠܝ ܟܪܫܐ ܗܢܘ تezgahtar، ترجمان. ܟܬܒܠܝ ܟܐܡܪ ܐܒܪܝ ܗܘܝܘ ܐܝ مسألة ܗܘܚܐ، ܟܒܥܢܘ ܕܘܬܐ ܕܠܪܟܐ، ܕܙܢܘܢܘ، ܐܚܢܘ ܘܚܢܘܢܘ ܚܙܢܘ، ܥܡܘܟ ܡܘܣܐ، ܥܡܝ ܡܘܣܐ، ܡܩܣܝ ܡܘܣܐ، ܪܗܘܝ، ܒܣܘܝܕ ܘܝܢܐ ܩܝܬܢܘ، ܟܐܡܪ ܙܢܘ ܠܣܘܝܕ. ܟܙܝܢܘ ܠܡܕܝܬ، ܡܘܦܩܝܢܐ ܦܣܦܘܪܬܬ، ܐܚܢܘ ܘܠܐܢܐ ܥܝܡ̈ܐ، ܟܬܝܢܘ ܠܐܣܛܢܒܘܠ، ܩܝܡܝܢܐ ܟܠܝܢܐ ܟܬܝܢܐ ܣܐ ܥܡܝ ܣܡܘ، ܥܡܝ ܟܠܗ ܐܠܡܢܝܐ ܗܘܐ ܗܕܝܟ ܦܠܝܕܐ ܟܡܢܐ ܠܗ ܫܠܘܡܐ ܘܚܘܒܘ. ܝܥܢܝ ܒ75 ܟܘܬܝܬܘ ܠܐܘܓܣܒܘܪܓ. ܐܘܓܣܒܘܪܓ، ܡܐ ܐܘܓܣܒܘܪܓ ܟܬܝܢܐ ܩܫܘ ܒܕܪܘܣ، إنسان ܡܟܘܗܢܐ. ܡܟܘܗܢܐ ܕܘ ܥܡܘ ܣܘܪܝܘ، ܐܓܒܘܪܐ، ܝܥܢܝ ܕܚܕܡ ܠܗ ܒܠܒܗ ܟܠܗ. ܡܥܘܢܝ ܠܢ ܘܫܩܝܢܐ ܒܠܝܛܬ، ܬܡܘ ܟܬܝܢܐ ܕܣܘܝܕ، ܣܘܝܕ ܟܬܒܠܗ ܣܘ ܬܠܝܐ، ܘܒܫܟܠܢܝ ܬܫܥܝܬܝܕܢ، ܟܡܝܢܐ ܘܢܐ ܘܒܒܝ. ܐܘܥܕܐ ܟܡܥܠܝܬܘ ܟܘܬܘ. ܘܡܛܝܬܘ ܡܛܝܢܐ ܠܣܘܝܕ ܘܟܥܝܫܝܢܐ ܚܝ̈ܐ ܒܣܝܡ̈ܐ ܒܣܘܝܕ. ܫܠܡܐ. ܗܢܝ ܚܘܒܬܟܘ. ܗܢܝܐ. ܬܘܕܝ ܓܠܒܐ ܠܘ ܡܬܝܬܟܘ، ܓܠܒܐ ܒܪܟ ܡܬܝܬܟܘ، ܬܘܕܝ ܓܠܒܐ. ܐܝܫ ܡܘܚܪܢܐ، ܫܘܐܠ ܐܚܪܢܐ ܥܡ. ܐܫܟܬܠܘܟ ܥܡܠܝܬ. ܐܢܐ ܟܠ ܐܟܐ ܟܫܬܝܢܐ، ܟܠ ܟܬܝܢܐ ܣܘ ܒܒܝ، ܐܬܐ ܥܕܐ ܝܘ. ܟܠ ܒܒܝ ܟܡܝܢܐ ܚܫܪܝܢܐ ܡܐ ܒܣܝܡܐ ܝܘ. ܗܢܝܐ. ܬܘܕܝ. ܗܢܝܐ. ܡܘܢܝܪ، ܗܬ ܟܘܬܐ ܠܣܕܪ ܬܠܝܐ، ܐܫܡܘ ܐܪܘܚܘܟ، ܟܘܬܐ ܕܫܥܠܝܡܘ، ܡܢ ܟܘܣܝܡܐ ܟܘ ܓܒܪܐ، ܟܘ ܠܘܟ ܢܥܝܡܐ، ܗܘܟܐ ܟܪܝܘ ܝܬ؟ ܐܝ، ܟܬܝܢܐ. ܐܣܝܘ. ܐܣܝܘ ܒܐ. ܬܐܝ ܒܙܬܐ ܠܦܫ. ܟܬܝܢܐ ܣܕܪ ܬܠܝܐ، ܩܪܝܢܐ ܟܟܐ ܩܘܪܣ، ܠܦܝܢܐ ܪܫܘܢܘ. ܒܬܪܢܘ ܚܕ ܚܒܪܐ ܐܫܡܗ ܝܘܣܦ ܫܝܟ ܡܪܟܐ ܟܡܢܐ ܫܘܡܐ ܚܘܒܘ. ܟܙܢܐ ܡܚܕܘܕܐ ܠܬܪܘܠܗܝܬܢ، ܟܥܒܕܝܢܐ ܫܬܘܦܐ ܠܓܡܝܕܐ، ܒܬܪ ܕܥܪܝܢܐ ܣܕܪ ܬܠܝܐ. ܒ78 ܓܘܪܢܘ، ܥܡܝ ܐܝܬܪ، ܟܘܝܠܢ. ܒ78. ܐܝ، ܒ78. ܟܘܝܠܢ ܬܠܬܐ ܢܥܝܡ̈ܐ، ܒܪܬܝ ܐܝܪܦܬܘ ܐܝܫܬܪ، ܒܪܬܝ ܐܝܚܪܬܘ ܐܝܣܝܡܐ، ܘܐܒܪܝ ܕܡܥܘܠܐ ܠܢ ܒܘ ܬܟܢܝܟ ܝܘܣܦ. ܐܝܫܬܪ ܟܬܠܗ ܬܠܬ ܟܟܟܬ، ܕܘ ܡܢ ܐܝ ܟܡܝܠܗ 20 ܫܢ̈ܐ. ܒܬܪ ܐܝܣܝܡܐ ܟܬܠܗ ܟܪܘܟܐ ܘܟܟܟܐ. ܓܘܪܝܕܐ ܝܘܣܦ ܕܡܝܪܝܘ، ܐܝܫܬܪ ܓܒܪܬܘ ܝܘ ܥܡ ܬܘܡܪ ܗܘܝ، ܘܐܒܪܝ ܘܝܘܣܦ ܟܬܠܗ ܟܪܘܟܐ ܘܟܟܟܐ، ܘܗܣܐ ܓܒܝܪܘ ܝܘ ܥܡ ܢܗܪܝܢ ܟܩܟܐ، ܡܢܝ ܕܝܕܢ، ܘܣܛ ܕܬܐ ܟܪܓܘܣܝܐ ܝܢܐ ܠܘ ܒܐ؟ ܐܝ؟ ܟܪܓܘܣܝܐ ܝܢܐ. ܐܝ، ܟܪܓܘܣܝܐ ܝܢܐ. ܕܝ ܢܗܪܝܢ. ܒܣ ܒܡܕܝܢܬܐ ܕܥܝܫܝ. ܢܥܠܒܢ. ܐܝ، ܐܝܟܪܝܢ ܝܥܢܝ. ܘܚܘܪܝ ܢܥܡܢ. ܗܢܐ ܒܝܥܩܘܒܐ، ܢܥܠܒܢ، ܐܒܘ ܢܥܡܢ ܝܢܐ. ܘܗܢܝ ܟܠܢ ܡܐ 75 ܗܠ ܐܘܥܕܐ ܒܣܘܝܕ. ܐܘܥܕܐ ܢܘ ܡܫܬܠܢܘ ܕܬܪܝܢܘ ܒܥܕܬܐ ܕܡܪܝ ܝܥܩܘܒ. ܟܡܓܪܒܝܢܐ ܦܐܫܢܘ ܙܘܕ ܡܢ 10 ܫܢ̈ܐ ܡܫܬܠܢܘ ܕܐܣܝܪܝܣܟܐ ܕܘ ܦܘܬܒܘܠ. ܘܥܡ ܚܕܘܕܐ ܦܐܫܢܘ ܒܠܟܐ 20 ܫܢ̈ܐ ܒܣܚܬܐ ܕܘ ܦܘܬܒܘܠ. ܟܘ ܪܚܡܬ ܦܘܬܒܘܠ. ܓܠܒܐ. ܘܢܘ ܥܡ ܬܪܝ ܚܒܪ̈ܢܐ ܟܬܘܝܢܐ ܣܕܩ ܥܡ ܚܕܘܕܐ ܡܠܟ ܒܣܘ، ܫܠܡܐ ܚܘܒܘ، ܘܕܟܪܢ ܐܒܪܗܡ، ܫܠܡܐ ܚܘܒܘ ܠܬܪܝ. ܥܒܕܠܢ ܡܕܐ ܝܪܝܟܬܐ ܥܡ ܚܕܘܕܐ ܒܦܘܬܒܘܠ. ܒܣ ܠܐ ܙܝܛܘ ܥܡ ܐܣܝܪܝܣܟܐ، ܡܢ ܣܒܒ ܗܘܟܐ ܟܪܝܘ ܝܬ؟ ܘܩܬ ܟܬܘܝܢܐ ܐܚܢܐ ܐܝܕܝܐܠܝܣܬ ܘܝܢܐ. ܝܥܢܝ، غير ܙܒܢܘ، ܡܚܬܝܢܐ ܐܘ ܙܒܢܝܕܢ. ܝܥܢܝ، ܡܚܬܝܢܐ ܐܘ ܡܕܝܢܐ ܐܘ ܙܒܢܘ ܕܝ ܩܪܬܘ، ܡܚܬܝܢܐ ܐܘ ܠܥܠ ܦܘܬܒܘܠ. ܐܥܠܝܡܘܬܐ ܕܐܕܝܘܡܐ ܠܟܪܘܕܝܘ، ܠܩܕܪ، ܠܟܣ، ܠܐ ܒܣܝܡܐ. ܛܒܥܝ ܠܐ ܬܝܘ ܗܢܘ ܒܣ ܣܒܒ ܟܕ غير مسائل ܓܠܒܐ ܣܢܐ، ܡܫܚܠܦ ܐܘ ܙܒܢܘ، ܡܫܚܠܦ ܐܘ ܢܘ. ܒܣ إن شاء الله ܐܘܥܕܐ ܢܩܚܬܘ ܟܠܘܙܡ، ܝܥܢܝ، ܐܘ ܦܘܬܒܘܠ ܟܡܬܝܩܢܘ ܟܡܠܐ ܡܘ ܥܡܘ ܟܠܗ، ܝܥܢܝ. ܟܡܬܦܟܪܐ ܕܐܣܝܪܝܣܟܐ ܕܝܣܐ ܕܡܝܕܘ ܦܘܪܡܝܕܢ ܡܝܩܡ؟ إن شاء الله. ܝܥܢܝ، ܐܘ ܦܘܬܒܘܠ ܗܘ ܣܟܕܝ ܥܕܬܐ ܟܬܠܗ ܕܘܪܘ، ܟܡܠܡ، ܡܠܡܘܢܐ. ܝܥܢܝ، ܥܕܬܐ ܐܝ ܕܪܒܐ ܟܢܫܬܐ ܝܘ ܟܡܠܝܡܐ، ܐܘ ܦܘܬܒܘܠ ܣܬܐ ܟܡܠܡ. ܝܥܢܝ، ܟܡܩܘܐ ܐܘ ܠܫܢܐ ܣܘܪܝܝܐ، ܟܡܩܘܐ ܐܘ ܥܒܕܐ ܕܝܕܢ، ܐܝܢܐ ܩܕ ܙܐ ܟܐܣܘ ܟܠܘܬܡ ܥܡܘ ܓܠܒܐ. ܝܥܢܝ، ܟܠܘܙܡ ܟܠܢܐ ܡܥܘܢܝܢܐ، ܟܠ ܚܡܢܝܢܐ ܒܚܣܪܐ. ܟܕܥܪܝܢܐ ܠܘ ܥܡܘ ܚܕ ܚܬܘܡܘ، ܝܥܢܝ. ܥܘܕܘ 95، 96، ܐܚܢܐ ܟܘܠܝܢܐ ܡܝܢܐ ܒܬܪ ܒܡܘ ܕܝܣܐ ܕܡܛܝܢܐ ܐܩܐ ܡܝܪܐ ܕܐܣܝܪܝܐ ܬܐܦܐ، ܟܠܘܙܡ ܚܘܝܣ ܪܘܚܗ، ܐܡܠܗ. ܒܒܐ ܐܒܪܗܡ ܟܐܡܪ إن شاء الله ܒܡܘ ܫܢ̈ܐ ܣܠܗ ܓܣܝܡܝܢܐ interview ܥܡܘܟ. ܬܘܕܝ. ܟܐܡܪ ܚܘܣ ܪܘܚܘܟ. ܚܘܣܘ ܝܐ ܒܒܝ. ܡܫܟܢܐ ܠܗ. ܒܣ ܐܝܢܐ ܩܐ إنسان ܠܐ ܩܘܕܪ ܡܠܟ، ܠܐ ܩܘܕܪ ܩܘܡ ܝܘܬܘ، ܠܐ ܩܘܕܪ ܩܘܡ، ܐܢܐ ܚܝܠܝ. ܐܢܐ ܠܝܬܢ ܚܝܠܐ. ܐܝܢܐ ܚܕ ܗܘܐ ܠܗ ܚܝܠܐ، ܩܘܕܪ ܩܘܝܡ ܘܝܘܬܘ ܘܗܢܐ، ܟܡܦܝܘܬܪ ܡܟܡܠ 1000 ܫܢ̈ܐ. ܐܡܐ، ܘܒܒܐ ܪܒܘ ܡܪܘ ܓܕܘܟ. ܡܪܘ ܟܡܐ ܗܘܐ ܠܗ ܒܚ 15 ܫܢ̈ܐ ܟܬܒܠܗ ܚܒܪܐ ܡܬܐ. ܟܐܡܪ، ܐܝܢܐ ܩܕ ܡܫܓܠܝܢܐ ܗܘܐ ܥܡܗ ܡܪܘ ܐܒܪܕܕ ܝܘܡܢ̈ܐ. ܐܝ، ܗܘ. ܐܒܪܕܕ ܝܘܡܢ̈ܐ ܡܪܘ. ܐܠܟ فرق، ܡܪܘ ܡܕܐ ܙܐ ܙܐ. ܡܕܐ ܓܕܘܕܐ ܘܐܒܪܕܝ ساعات. ܐܒܪܕܝ ساعات ܡܪܘ. ܡܢ ܝܥܢܝ ܟܘܟܘܠܐ. ܡܢ ܪܘܚܝ ܡܦܬܟܢܗ. ܡܢܝ. ܡܢ ܚܝܠܝ. ܘܥܡܘ ܡܢ ܟܘܟܘܠܐ ܡܢܐ ܥܝܡ̈ܐ، ܕܢܐ ܥܝܡ̈ܐ، ܕܢܐ ܥܝܡ̈ܐ، ܡܢ ܟܘܠܐ ܡܢܐ ܒܕ ܫܘܠܘ ܚܪܘܝܘ. ܟܐܡܪ ܡܘܟ ܢܛܪܬ ܡܢܐ ܥܝܡ̈ܕܘܟ، ܡܢܐ ܥܝܡ̈ܐ، ܕܢܐ ܥܝܡ̈ܕܘܟ ܕܣܝܡܝ. ܟܐܣܢ ܟܠܗ. ܢܛܪܢܐ ܡܐܠܗܐ ܡܢܝܟܘ ܘܡܢܝܝ. ܩܘܝܬܘ ܒܐܝ ܥܕܬܐ ܙܝܕ ܡܬܟܬܬܘ ܩܘܝܐ. ܘܐܝ ܥܕܬܐ ܟܡܢܩܘ ܚܠܘܐ ܢܕܝܦܘ ܙܠܝܠܘ ܨܦܝܘ، ܠܘ ܢܥܝܡܘ ܘܠܘ ܪܒܘ، ܘܠܝ ܐܬܘ ܘܠܝ ܒܪܬܘ. ܝܥܢܝ ܠܝܬ ܡܕܐ ܒܣܡ ܡܚܝܐ ܕܝ ܡܫܝܚܝܘܬܐ. ܬܡ ܡܕܐ ܠܝܬ ܒܣܡ ܡܚܝܐ ܕܝ ܡܫܝܚܝܘܬܐ. ܐܚܐ ܕܝ ܡܫܝܚܝܘܬܐ، ܚܘܒܢܐ، ܡܚܒܢܐ، ܦܨܚܘܬܢܐ، ܓܚܟܢܐ، ܓܘܒܬܬܢܐ، ܡܕܘܢܐ ܒܣܝܡܢܐ. ܡܘܢܝܪ، ܐܟ ܚܒܪܐ ܚܪܘܝܐ، ܬܝ ܙܝܕܘ، ܬܝ ܢܩܝܨܘ، ܩܕ ܡܘܛܝܢܐ ܠܚܬܘܡܘ ܕܝ ܬܚܪܙܬܘ؟ ܬܘܕܝ ܓܠܒܐ ܠܘܟ ܐܒܪܗܡ ܘܠܕܟܬܢ ܕܟܬܬܘ ܥܠ ܬܟܢܝܟ. ܬܘܕܝ ܓܠܒܐ ܥܠ ܕܐܬܬ، ܬܘܕܝ ܓܠܒܐ. ܬܘܕܝ. ܝܩܢܘ، ܐܣܝܪܝܐ TV ܟܣܘܝܡ ܫܘܓܠܘ ܟܝܣܘ، ܟܡܬܡܢܝܢܐ ܕܗܘܝܢܐ ܡܠܡܘܢܐ ܟܠܝܢܐ، ܩܘܕܪܝܢܐ ܐܫܘܬܘܣܝܕܢ ܟܠܗ ܩܘܕܪܝ ܡܬܥܘܢܝ ܥܡ ܚܕܘܕܐ، ܐܝܢܐ ܩܕ ܡܬܥܘܢܝܢܐ ܟܠܝܢܐ ܥܡ ܚܕܘܕܐ، ܡܬܥܘܢܝܢܐ ܥܡ ܚܕܘܕܐ ܠܟ ܡܦܝܕ ܚܝܬܘ. ܐܝܢܐ ܩܕ ܩܘܕܪܝܢܐ ܡܬܥܘܢܝܢܐ ܥܡ ܚܕܘܕܐ، ܒܬܝܩܢܘ ܐܣܝܪܝܐ TV ܟܒܥܐ ܥܘܝܫ ܪܚܬܪ ܟܝܣܬܪ، ܘܡܘܛܐ ܠܟܬܠܬ ܪܒܬܪ. ܡܬܡܢܝܢܘ إنه ܟܠܝܢܐ، ܠܐ ܩܨܕܢܘ ܢܘܫܐ، ܟܠܝܢܐ ܡܚܠܩܝܢܐ ܐܟܐ ܦܝܕܢ، ܐܝ ܢܩܨܢܝܬܝܕܢ ܡܓܪܒܝܢܐ ܡܢܩܨܝܢܐ ܠܢ، ܒܕܝܢܐ ܡܫܓܠܝܢܐ ܥܠ ܚܕܘܕܐ positive ܘܡܬܥܘܢܝܢܐ ܟܠܝܢܐ ܠܚܢܝܫܘ ܩܘܕܪܝܢܐ ܡܛܝܢܐ ܠهدف ܒܣܝܡܘ، ܡܛܝܢܐ ܠܘ ܥܡܘ ܟܠܗ. ܐܣܝܪܝܐ TV، ܐܣܝܪܝܐ TV ܟܬܠܗ ܕܘܪܘ ܟܝܣܘ، ܟܡܬܝܩܢܘ ܟܒܥܐ ܗܘܐ ܟܝܣܬܪ ܣܢܐ. ܬܘܕܝ ܣܓܝ. ܐܡܠܗ ܠܘ ܥܡܘ ܐܡܪ ܟܬܠܘܟ ܡܕܐ ܕܡܬ ܡܩܡ ܕܚܬܡܝܢܐ ܬܚܪܙܬܝܕܢ. ܟܐܡܪ ܚܒܪܝܕܘܟ ܚܪܘܝܐ ܒܐ ܡܢ ܟܒܥܬ ܕܡܬ. ܚܒܪܝܕܘ ܚܪܘܝܐ ܡܚܕ ܚܘܒܐ ܘܡܚܒܐ ܒܝܢܬܝܟܘ، ܪܚܡܝܬܐ ܚܕܘܕܐ، ܩܕ ܡܪܠܗ ܠܘ ܡܢܝܪ، ܐܟܐ ܦܝܕ ܒܐܝܕܝܟܘ ܡܚܠܩܝܬܘܢ ܘܕܥܪܝܬܘ ܟܠ ܚܕ ܠܚܕܘܕܐ، ܕܪܒܬ ܕܘ ܐܟܐ ܦܝܕ ܒܐܝܕܝܟܘ، ܚܙܢܝܬܘ ܚܕܘܕܐ ܒܚܘܒܐ، ܒܡܚܒܐ، ܒܦܨܚܘܬܐ، ܘܒܚܝܐ ܒܣܝܡܐ ܝܪܝܟܐ. ܬܘܕܝ ܓܠܒܐ. طبيعي ܐܣܝܪܝܐ TV ܟܠ ܚܕ ܟܠܙܡ ܕܐܡܪܝ حقيقة ܥܠ ܡܢ ܕܟܬܝܘ، ܐܡܐ ܒܦܘܪܡܪ ܒܣܝܡܐ. ܝܐ. ܬܘܕܝ ܣܓܝ ܠܐܝܩܪܬܘ ܒܐܘܪܗܒܝ، ܬܘܕܝ ܠܘ ܥܡܘ ܡܘܩܣܝ، ܗܘܠܗ ܠܢ ܙܒܢܢܘ، ܥܨܪܝܘܬܐ ܐܠܐ ܒܠܟܐ ܥܣܩܘܝܘ. ܬܘܕܝ ܐܕܝܘܡܐ ܠܢ ܦܪܓܘܢ̈ܐ ܕܡܦܪܓܐ، ܦܪܓܘܢ̈ܐ ܡܝܩܪ̈ܐ، ܟܚܘܙܝܢܐ ܒܐ platform ܕܐܣܝܪܝܐ TV، ܡܐ ܟܠ ܕܘܟܬܐ ܕܟܘܢ ܦܪܓܝܬܘ، ܡܐ ܢܝܢܘܐ ܠܫܝܟܓܘ، ܡܐ ܡܕܝܢ ܠܕܪܬܠܝܐ، ܡܐ ܒܪܠܝܢ ܠܘܝܣܒܕܢ، ܟܡܝܢܟܘ ܬܘܕܝ ܣܓܝ. ܛܘܠܒܢܘܟܘ ܠܓܢܕ ܠܠܝܘ، ܠܠܝܘ ܒܣܝܡܘ، ܠܓܢ ܒܬܪ ܫܢܬܘ ܒܣܡܬܘ.